ܒܚܙܝܬܐ ܕܚܘܒܐ ܠܒܝ ܘܠܒܘܟ ܡܚܕܝܢ. ܕܢܕܢ ܕܢܕܢ ܩܐ ܕܝܝ، ܡܠܚܡ ܙܡܝܪ̈ܝܬܐ ܒܝܝ، ܙܡܪܢ ܙܡܝܪ̈ܝܬܐ ܕܚܘܒܐ. ܓܫܩܢ̈ܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܐܢܐ ܝܘܢ ܡܪܘܕܝܢ، ܝܘܚ ܥܡܘܟܘܢ ܓܘ ܕܐܗܐ ܣܥܬ ܡܢ ܚܘܪܙܐ ܕܣܝܥܬܐ ܕܥܘܕܪܢܐ ܐܬܘܪܝܐ ܕܐܡܪܝܟܐ ܥܡ ܦܪܣ ܚܙܘܐ ܕAMB ܒܡܕܝܢܬܐ ܕܣܢ ܗܘܙܐ. ܓܘ ܚܘܪܙܐ ܕܐܕܠܝܠܐ ܒܬ ܗܡܙܡܚ ܒܘܬ ܬܪܝ ܥܕܢ̈ܐ event ܕܩܕ ܒܬ ܥܒܕܝ ܠܢ ܩܐ ܣܝܥܬܐ ܕܥܘܕܪܢܐ. ܘܩܕܡܝܐ ܒܫܩܠ ܫܘܦܐ ܐܗܐ ܝܘܡܐ ܕܫܒܬܐ ܓܘ ܐܪܝܙܘܢܐ، ܘܒܬܪ ܗܕܐ ܒܬ ܗܡܙܡܚ ܒܘܬ ܚܪܡܫܐ ܕܢܪܣܝ Taste of Mediterranean ܩܕ ܒܬ ܦܝܫܐ ܐܝ ܙܐ ܗܪ ܐܗܐ ܫܒܬܐ ܕܒܐܬܝܐ ܝܠܗ ܓܘ ܡܕܝܢܬܐ ܕܣܢ ܦܪܢܣܝܣܟܘ. ܓܘ ܕܐܗܐ ܣܗܡܐ ܕܚܘܪܙܐ، ܥܡܝ ܒܬ ܗܘܝ ܡܢ Skype، ܒܬ ܗܘܝ ܠܢ ܚܕ conversation ܡܢ ܡܝܩܪܬܐ ܟܪܘܠܝܢ ܥܒܕܝܫܘܥ ܘܪܒܝ ܢܦܘܠܝܘܢ ܕܢܚܐ ܡܢ chapter ܕAssyrian Aid Society chapter ܕܐܪܝܙܘܢܐ. ܟܪܘܠܝܢ ܪܒܝ ܘܪܒܝ ܢܦܘܠܝܘܢ، ܫܠܡܐ ܠܘܟܘܢ. ܒܫܝܢܐ ܐܬܝܬܘܢ. ܚܕܟܐ ܒܣܡܐ ܠܘܟܘܢ ܡܕܥܝܡܘܢ ܩܬܢ ܒܘܬ ܕܐܗܐ ܦܘܠܚܢܘܟܘܢ ܘܒܘܬ ܕܐܗܐ event ܕܩܕ ܡܘܪܝܙܘܬܘܢ ܩܐ ܝܘܡܐ ܕܫܒܬܐ. ܗܠܒܬ ܪܡܫܘܟܘܢ ܛܒܐ ܦܪ̈ܓܢܢ ܡܘܚܒ̈ܐ. ܐܝܟ ܕܐܡܝܪܗ ܦܩܕ ܠܗ ܪܒܝ، ܫܡܝ ܝܠܗ ܢܦܘܠܝܘܢ ܕܢܚܐ، ܚܝܢܐ ܕܐܪܝܙܘܢܐ، ܘܥܡܝ ܝܠܗ ܚܕܐ ܡܕܒܪܢܬܐ ܥܙܝܙܬܐ ܟܪܘܠܝܢ، ܩܕ ܐܚܢܝ ܝܘܚ ܓܘ ܡܕܝܢܬܐ ܕܦܝܢܝܟܣ، ܐܪܝܙܘܢܐ. ܥܒܕܘܬܐ ܕܝܢ ܒܐܬܝܐ ܝܠܗ ܐܗܐ ܝܘܡܐ ܕܫܒܬܐ، ܥܡܢ ܒܬ ܗܘܝ ܐܝܘܢ ܐܓܣܝ، ܙܡܪܐ ܕܐܗܐ ܪܡܫܐ ܒܬ ܗܘܐ. ܒܬ ܓܪܘܒܐ ܝܘܚ ܩܕ ܐܗܐ ܡܫܬܘܬܐ ܡܝܬܚ ܠܗ ܠܐܝܬܘܬܐ ܩܕ ܗܘ ܡܢܕܝ ܕܐܚܢܝ ܡܢ ܓܘܗ ܦܠܛܚ ܠܗ، ܐܙܠܝ ܩܐ ܣܢܝܩ̈ܐ، ܥܪܘܩ̈ܐ، ܐܝܟܐ ܕܟܠ ܕܘܟܬܐ ܕܝܢܐ ܣܢܝܩ̈ܐ ܒܢܝ̈. ܐܝܟ ܕܗܡܫܐ ܥܒܝܕܐ ܝܘܚ، ܚܕܟܡܐ ܡܢ ܥܒܕܝܬ̈ܐ ܦܝܫܐ ܝܘܚ ܗܕܟܐ ܡܩܝܘܡܐ ܚܙܘܙ̈ܐ، ܓܪܘܒܐ ܝܘܚ ܩܕ ܐܢܫ̈ܐ ܕܝܢ ܐܬܝ، ܡܒܣܡܝ ܚܡܠܝ، ܘܐܚܢܝ ܗܪ ܓܘ ܕܗܝ ܥܕܢܐ ܗܘ ܡܢܕܝ ܕܦܠܛ ܡܢ ܬܡܐ، ܡܢ ܝܠ̈ܐ ܒܢܬ̈ܐ ܕܒܚܢܢ ܩܕ ܒܕܒܚܐ ܝܢܐ ܩܐ ܕܗܝ ܥܕܢܐ، ܩܐ ܕܗܝ ticket، ܐܚܢܝ ܐܢܝ ܓܡܥܚ ܠܗܘܢ ܘܡܡܛܚ ܠܗܘܢ ܫܘܦܢ̈ܐ ܩܕ ܡܢ ܕܐܘܡܬܢ ܣܢܝܩ̈ܐ ܝܢܐ. ܩܐ ܒܘܬ ܗܕܟ ܐܕܝܘܡ ܡܕܘܝܚ ܒܬ ܫܒܚ ܩܐ ܟܠܗ ܟܢܫܐ ܕܝܢ، supporters ܕܝܢ، ܚܒܪ̈ܘܬܢ، ܪ̈ܚܡܢ، ܡܚܒܢ̈ܐ ܕܐܘܡܬܐ، ܒܢܘܢ̈ܐ ܕܐܘܡܬܢ، ܩܕ ܗܡܫܐ ܟܠܝܐ ܝܢܐ ܘܗܝܪܐ ܝܢܐ ܡܢܢ، ܘܒܗܕܝܐ ܒܛܠܒܚ ܡܢܝܗܝ ܐܬܝ ܣܢܕܝ ܩܐ ܕܐܗܐ ܥܒܕܘܬܐ، ܩܕ ܐܗܐ ܦܠܛܐ ܗܘܐ ܫܦܝܪܐ ܨܦܝܝ ܩܐ ܒܢܝ̈ ܐܘܡܬܢ ܣܢܝܩ̈ܐ ܩܕ ܐܝܟܐ ܕܝܢܐ ܒܣܘܪܝܐ، ܒܠܒܢܢ، ܒܥܝܪܩ، ܐܝܟܐ ܕܟܠ ܚܕ ܫܘܦܐ ܕܝܢܐ. ܒܛܠܒܐ ܝܘܢ ܡܢ ܡܪܝܐ ܩܕ ܟܠܗ ܒܬ ܐܬܝ ܣܢܕܝ ܠܢ، ܗܪ ܗܕܟ ܢܘܪܝ ܚܕ ܥܕܢܐ ܒܣܝܡܬܐ ܨܦܝܝ ܡܢܢ، ܥܡ ܐܝܘܢ ܐܓܣܝ ܡܢ ܓܒܐ، ܙܡܪܐ ܡܫܘܡܗܐ، ܒܢܝ̈ ܐܘܡܬܐ ܙܡܪܘ ܫܦܝܪܐ، ܡܢ ܓܠܕܐ ܠܐ ܝܠܗ ܐܬܝܐ ܕܐܗܐ ܩܪܘܢܝܐ ܕܝܢ، so ܒܗܝܒܝ ܝܘܚ ܩܕ ܟܠܘܟܘܢ ܚܙܚ ܠܘܟܘܢ. ܗܘܝܬܘܢ ܒܣܝܡ̈ܐ ܪܒܝ ܢܦܘܠܝܘܢ ܩܐ ܕܐܢܝ comment ܘܟܘܢ ܘܩܐ ܕܐܗܐ ܫܘܠܐ ܫܦܝܪܐ ܕܥܒܕܝܬܘܢ ܘܕܐܢܐ ܒܝܕܥܝܢ ܝܥܢܝ ܟܡܐ ܙܚܡܬ ܠܗ، ܐܘܦ ܐܚܢܢ ܐܝܬ ܗܘܐ ܠܢ ܐܗܐ ܪܡܫܐ ܓܘ ܡܕܝܢܬܐ ܕܠܘܣ ܐܢܓܠܣ ܬܪܝ ܫܒ̈ܐ ܡܢ ܩܕܡ ܐܕܝ. ܗܘܝܬܘܢ ܒܣܝܡ̈ܐ، ܠܐ ܫܪܫܝܬܘܢ، ܕܡܓܕ ܐܝܕܘܟܘܢ ܠܐ ܡܪܝ، ܗܪ ܗܘ ܓܘܪ ܒܚܙܝܬܘܢ ܟܠܗ ܐܗܐ ܙܚܡܬ ܦܝܫܐ ܓܪܫܬܐ ܩܕ ܟܠ ܚܕ ܟܡܝܘܢܬܐ ܙܘܙ̈ܐ ܩܕ ܐܢܫܐ ܒܫܘܠܐ ܡܩܝܡ ܠܗܘܢ ܘܦܝܫܝ ܡܘܦܠܚܐ ܩܐ ܥܒܘܕܝܬ̈ܐ ܕܗܘܝܢܐ ܩܐ ܦܘܠܚܢܐ ܘܩܐ ܗܝܪܬܐ ܕܒܢܝ̈ ܐܘܡܬܢ ܩܕ ܕܡܓܕ ܝܢܐ ܓܘ ܣܢܝܩܘܬܐ، ܦܪܝܫܐܝܬ ܐܗܐ ܥܕܢܐ ܕܫܢܬܐ ܩܕ ܗܘܐ ܙܩܝܪܐ ܗܘܝܐ ܝܠܗ، ܣܬܘܐ ܒܐܬܝܐ ܝܠܗ، ܠܐܟܐ ܥܐܕܐ ܩܪܒܘܢܐ ܝܠܗ، ܟܡܐ ܨܦܝܝ ܝܠܗ ܒܫܪܟܬܢ ܓܘ ܕܐܢܝ ܚܘܪܙܐ ܘܒܪܢܡܐ ܡܨܚ ܗܘܚ ܗܝܪܢܐ ܩܐ ܒܢܝ̈ ܐܘܡܬܢ. ܬܢܝ ܡܘܢ ܩܬܢ، ܒܢܝ̈ ܐܘܡܬܢ ܩܕ ܒܥܝ ܫܪܟܝ ܓܘ ܕܐܗܐ ܪܡܫܐ، ܡܐܝܟܐ ܟܐ ܡܨܝ ܬܝܟܬ ܦܬܩܐ ܫܩܠܝ ܠܗ، ܡܘ ܓܘܪܐ ܟܐ ܡܨܝ ܐܗܐ ܫܘܠܐ ܥܒܕܝ ܠܗ؟ ܗܡܢ ܦܬܩܢ ܡܘܬܒܚ ܒܟܠܗ ܒܙܪ̈ܐ ܝܢ ܕܘܟܢ̈ܐ ܩܕ ܒܢܝ̈ ܥܡܢ ܐܝܬ ܠܗܘܢ ܠܐܟܐ ܩܕ ܙܒܢܝ ܡܐܟܘܠܝܬ̈ܐ ܐܬܘܪ̈ܝܐ. ܡܘܬܒܚ flyers ܬܡܐ ܝܢܐ، ܬܠܝܦܘܢ ܕܝܢ ܬܡܐ ܝܢܐ، ܐܘ ܕܒܝܕܥܝܐ ܝܠܗ ܩܐ ܕܝܢ، ܩܐ ܝܠ̈ܐ ܒܢܬ̈ܐ ܕܠܐܟܐ ܐܣܝܪ̈ܐ ܝܢܐ ܒܐܣܝܪܝܢ، ܐܝ ܣܝܬ ܕܠܐܟܐ، ܝܢ ܬܠܝܦܘܢ ܐܝܬܠܢ، ܡܨܝ ܩܪܝ ܥܠ 623-628-7412. ܒܬ ܡܡܛܚ ܠܗܘܢ ܩܐܠܝܗܝ ܐܝܟܐ ܕܒܥܝ، ܘܗܪ ܗܕܟ ܡܨܝ ܓܘ ܝܘܡܐ ܕܥܒܕܘܬܐ ܥܠ ܬܪܥܐ ܐܬܝ ܬܡܐ ܦܬܩܐ ܫܩܠܝ ܠܗܘܢ. ܝܢ ܐܡܝܪܝ ܪܒܐ ܒܝܕܥܝܐ ܝܢܐ، ܐܚܢܢ ܠܐ ܝܘܚ ܩܪܝܒܝܐ ܓܘ ܕܐܗܐ ܡܕܝܢܬܐ، ܩܐ ܝܠ̈ܐ ܒܢܬ̈ܐ ܕܝܢ ܟܠܗ ܒܝܕܥܝܐ ܝܢܐ، ܟܠ ܕܒܥܐ ܩܪܐ ܐܚܢܢ ܒܬ ܡܡܛܚ ܠܗܘܢ، ܝܢ ܐܝܟ ܕܐܡܝܪܝ ܦܩܕܝ ܠܕܐܢܐ ܫܘܦܢ̈ܐ ܩܕ ܡܐܟܘܠܝܬ̈ܐ ܒܫܩܠܐ ܝܢܐ، ܬܡܐ ܐܝܬܠܢ ܡܛܘܢܝܬ̈ܐ ܬܡܐ ܫܩܠܝ. ܗܐ، ܐܝܟ ܓܫܩܢܢ، ܐܝܟ ܓܫܘܩܬܘܢ ܐܗܐ telephone number ܩܕ ܒܚܙܝܐ ܝܬܘܢ ܥܠ screen، on subtitle، 623-628-7412. ܐܗܐ ܡܨܝܬܘܢ ܩܪܝܬܘܢ ܥܠ ܕܐܗܐ telephone number ܩܐ ܫܩܠܬܐ ܕܦܬܩܘܟܘܢ ܩܐ ܕܐܗܐ ܚܕ ܪܡܫܐ ܕ fundraiser ܩܕ ܦܝܫܐ ܝܠܗ ܡܘܪܝܙܐ ܐܗܐ ܝܘܡܐ ܕܫܒܬܐ ܓܘ ܡܕܝܢܬܐ ܕPhoenix ܓܘ Arizona. ܟܪܘܠܝܢ، ܚܕܟܡܐ ܩܬܢ ܗܩܝ ܡܢ ܥܒܘܕܝܬܘܟܘܢ ܓܘ chapter ܕArizona، ܡܘܕܝ ܝܬܘܢ ܥܒܕܐ، ܡܘܕܝ ܥܒܘܕܝܬ̈ܐ ܒܝܘܟܘܢ ܠܐܗܐ ܫܢܬܐ، ܡܘܕܝ ܝܠܗ ܢܝܫܘܟܘܢ ܘܐܢܐ ܥܒܘܕܝܬ̈ܐ ܩܕ ܒܬ ܐܬܝ؟ ܐܝܢܐ ܐܗܐ ܫܢܬܐ ܦܝܫܐ ܝܠܗ ܪܒܐ ܡܢܬܝܢܬܐ ܩܬܢ، ܚܝܫܚ ܗܘܐ ܚܕܟܡܐ ܓܡܥܝܬ̈ܐ ܓܘ ܥܘܡܪ̈ܢܐ ܕܐܡܪܝܟܝ̈ܐ، ܬܝܒܚ ܗܡܙܡܚ ܒܣ ܣܝܥܬܐ ܕܥܘܕܪܢܐ ܘܕܡܘܕܝ ܝܠܗ ܩܘܘܡܐ ܓܘ ܐܬܪܐ ܕܐܕܝܘܡ ܝܘܡܐ. ܗܠܒܬ ܐܘܦ ܙܐ ܕܝܘܚ ܥܒܝܕܐ ܚܕܟܡܐ ܡܫܬܘܬܝܬ̈ܐ ܝܗܘܐ ܡܢܬܝܢ̈ܐ ܩܬܢ. ܘܩܘܪܒܐ ܥܕܢܐ ܥܒܕܚ ܠܗ ܡܘܕܟܪܢ ܡܫܬܘܬܐ ܕܐܝܘܢ ܐܓܣܝ، ܘܒܬܪ ܕܐܝܢ ܐܝܬܠܢ ܡܫܬܘܬܐ ܕܪܫ ܫܢܬܐ، information ܕܝܗ ܒܚܕܟܡܐ ܐܚܪܢܐ ܡܨܝܚ ܠܗ ܓܘ Facebook، ܘܡܬܚ ܠܗ flyer ܓܘ ܕܘܟܢ̈ܐ ܕܠܐܟܐ ܓܘ Phoenix ܩܕ ܡܕܥܚ ܐܢܫ̈ܐ ܒܣ ܕܪܫ ܫܢܬܐ. ܐܘܦ ܙܐ ܫܢܬܐ ܕܐܬܝܐ ܒܚܝܠܐ ܕܐܠܗܐ ܒܝܪܚܐ ܕܢܝܣܢ ܕܝܘܚ ܡܪܝܘܙܐ ܩܕ ܥܒܕܚ food festival. ܓܘ ܝܪܚܐ ܕܢܝܣܢ، 9 ܘ10 ܒܝܪܚܐ ܕܢܝܣܢ، April 9th and 10th. Information ܟܠܗ ܡܬܚ ܠܗ ܠFacebook ܩܘܪܒܐ ܥܕܢܐ، ܩܕ ܐܘ ܕܡܚܒ ܐܬܐ ܫܪܟ ܥܡܢ، ܝܠܗ ܦܬܝܚܬܐ ܩܐ ܟܠ ܚܕ، ܠܐ ܒܣ ܩܐ ܐܬܘܪ̈ܝܐ ܕܓܢܢ، ܝܠܗ ܦܬܝܚܬܐ ܩܐ ܟܠ ܒܢܝ̈ ܐܘܡܬܢ ܘܐܘܡܬܘܬ̈ܐ ܐܚܪ̈ܢܐ ܕܢܘܟܪ̈ܝܐ. ܗܠ ܡܚܠܝܬܐ، ܣܦܪܐ، ܗܐ، ܚܘܫܒܢܝ ܥܒܝܕܚ ܚܕ ܡܢܝܢܐ ܓܘܪܐ ܡܢ ܚܝܢ̈ܐ ܕܐܗܐ ܡܕܝܢܬܐ، ܦܨܠܐ ܦܨܠܐ ܕܟܠܢ، ܗܡ ܡܢ ܐܬܘܪ̈ܝܐ، ܡܢ ܢܘܟܪ̈ܝܐ، ܩܕ ܒܩܪܝܚ ܒܠܫܢܐ ܕܝܢ ܠܐ ܝܢܐ ܗܡܙܘܡܐ. ܒܣܦܪܐ ܝܘܚ ܡܢ 4000، 5000 ܒܪܢܫܘܬܐ ܓܪܓ ܗܘܐ ܓܘ ܕܐܗܐ festival، ܡܘܥܒܕܚ ܠܗ ܚܕ ܡܢܕܝ ܚܕܟܡܐ ܒܘܫ ܓܘܪܐ ܩܕ ܐܝܐ. ܩܕ ܐܕܝܐ ܒܬ ܥܒܕܚ ܠܗ ܟܠ ܫܢܬܐ ܐܗܐ ܒܬ ܫܪܐ ܫܩܠܐ ܫܘܦܐ. ܪܒܐ ܟܪ ܡܚܝܚ ܠܗ، ܪܒܐ ܚܝܠܐ ܡܚܝܚ ܩܕ ܐܗܐ ܡܢܕܝ ܡܓܘܓܚ ܠܗ، ܡܡܛܚ ܠܗ ܠܕܗܘ ܫܘܝܐ ܩܕ ܛܠܒܬܐ ܗܘܝܐ ܕܘܙ ܩܕ ܟܠ ܫܢܬܐ ܫܩܠ ܫܘܦܐ. ܡܢܕܝ ܩܕܡܝܐ ܦܠܛܬܐ ܡܢܗ ܩܐ ܕܝܢ ܠܐܟܐ ܝܠܗ ܩܕ ܓܢܢ ܡܚܙܝܚ ܓܘ ܕܐܗܐ ܡܕܝܢܬܐ ܩܐ ܢܘܟܪ̈ܝܐ ܡܢܝ ܝܘܚ ܘܡܘ ܥܒܕܐ ܝܘܚ. ܘܚܪܬܐ ܡܢ ܗܪ ܦܠܛܐ ܕܐܝܢ ܗܪ ܡܢ ܕܐܢ ܟܠ ܥܒܕܝܬ̈ܐ ܕܥܒܕܚ ܢܝܫܐ ܕܝܢ ܐܨܠܝܐ ܝܠܗ ܩܕ ܗܝ ܗܝܪܬܐ ܡܢ ܬܡܐ ܐܬܝܐ ܩܐ ܝܠ̈ܐ ܣܢܝܩ̈ܐ ܕܒܢܝ̈ ܐܘܡܬܢ ܡܛܝ. ܣܒܒ ܗܘܝܬܘܢ ܒܣܝܡ̈ܐ ܩܐ ܕܐܗܐ ܙܚܡܬ ܕܒܓܪܫܐ ܝܬܘܢ، ܒܥܝܬ ܗܪ ܓܘܪ ܐܡܪܘܟܘܢ، ܚܡܝܬܐ ܢܛܪܬܐ ܕܢܝܫ ܠܫܢܢ، ܘespecially ܩܐ ܕܐܗܐ generation ܩܕ ܓܘ ܐܬܪܐ ܕܐܡܪܝܟܐ ܘܓܘ ܓܠܘܬܐ ܒܕܘܢܝܐ ܒܐܬܝܐ ܝܢܐ ܝܢ ܓܪܘܘܣܐ ܝܢܐ ܠܐܟܐ، ܝܠܗ ܪܒܐ ܪܒܐ ܐܢܢܩܝܬܐ، ܣܒܒ ܐܢ ܟܐ ܠܫܢܢ ܬܠܩܚ ܠܗ ܟܠܗ ܗܝܝܘܬܢ ܙܐ ܒܬ ܬܠܩܚ ܠܗ. ܘܐܗܐ ܝܠܗ ܗܡܫܐ ܚܕ ܕܢܐ ܡܢ ܢܝܫܐ ܕܓܘܪܐ ܕܣܝܥܬܐ ܕܥܘܕܪܢܐ، ܘܡܢ ܩܕܡ ܕܐܗܐ ܫܘܪܐ ܗܘܐ ܓܘ ܕܫܬܐ ܕܢܝܢܘܐ، ܚܕ ܣܗܡܐ ܓܘܪܐ ܕenergy ܕܣܝܥܬܐ ܕܥܘܕܪܢܐ ܒܘܫ ܚܒܠ ܕܐܢܝ ܡܕܪ̈ܫܝܬܐ ܘܚܡܝܬܐ ܕܠܫܢܢ، ܩܕ ܗܓܪܬ ܦܫܡܬܐ ܡܢ ܒܬܪ ܐܗܐ ܐܝܟܢܝܘܬܐ ܩܕ ܐܕܝܐ ܩܘܘܡܬܐ ܝܠܗ ܩܕ ܒܢܝ̈ ܡܠܬܢ ܓܘ ܐܬܪܐ ܕܥܝܪܩ ܘܗܪ ܗܕܟܐ ܓܘ ܣܘܪܝܐ، ܩܐ ܐܕܝܐ focus ܝܠܗ ܒܘܫ ܙܘܕܐ ܥܠ ܐܢ ܟܐ ܐܢܫ̈ܐ ܡܡܛܝ ܠܗܘܢ ܗܝܪܝܐ. ܐܗܐ ܪܒܐ ܫܦܝܪܐ ܫܘܠܐ ܩܕ ܦܠܚܐ ܝܬܘܢ ܩܐ ܚܡܝܬܐ ܕܠܫܢܢ، ܠܐ ܫܪܫܝܬܘܢ. ܐܢ ܐܝܬܠܘܟܘܢ ܟܠ ܚܕ ܚܒܪܐ ܐܚܪܢܐ، ܟܠ ܚܕ message ܐܚܪܢܐ ܩܕ ܬܢܝܬܘܢ، ܐܢ ܐܝܬܠܘܟܘܢ ܚܕ special ܒܥܘܬܐ ܡܢ ܐܢܫ̈ܐ ܩܕ ܒܬ ܐܬܝ join ܥܒܕܝ، volunteer ܗܝܪܝ ܠܘܟܘܢ، ܝܢ ܟܠ ܚܕ ܡܢܕܝ، ܐܢ ܒܣܡܐ ܠܘܟܘܢ، share ܥܒܘܕܘܢ ܠܗ ܡܢ ܓܫܩܢ̈ܢ. ܐܚܢܢ ܢܝܫܢ ܐܚܪܢܐ ܐܝܟ ܕܒܝܕܥܝܐ ܝܬܘܢ ܕܣܝܥܬܐ ܕܥܘܕܪܢܐ ܝܠܗ ܣܝܥܬܐ ܕܗܝܪܢܐ. ܐܚܢܢ ܒܛܠܒܐ ܝܘܚ ܐܘ ܕܐܝܬܠܗ ܗܘ ܡܨܝܬܐ ܘܚܘܒܐ ܘܐܝܬܠܗ ܡܨܝܬܐ ܕܦܘܠܚܢܐ، ܐܬܐ ܫܪܟ ܥܡܢ، ܐܬܐ ܓܡܥܝܬܢ، ܐܢ ܒܥܐ ܐܬܐ ܡܫܬܘܝܬܢ ܗܝܪܢ. ܣܢܝܩܐ ܝܘܚ ܪܒܐ ܗܝܪܬܐ، ܠܐ ܒܣ ܙܘܙܢܐܝܬ، ܒܣ ܣܢܝܩܐ ܝܘܚ ܠܐܢܫ̈ܐ ܕܐܬܝ ܗܝܪܝ، ܣܢܕܝ ܠܢ، ܐܘ ܕܡܚܒ، ܡܨܐ ܡܫܟܚ ܠܝ ܠFacebook، ܝܢ ܩܪܐ ܠܕܐܗܐ telephone number، ܐܘ ܕܦܪܨܘܦܐ ܕܓܘܘܒ ܠܗ ܐܗܐ telephone، ܒܝܗܒܠ ܠܗ message ܩܐܠܝ ܘܐܢܐ ܒܩܪܝܢ ܠܗ، ܩܕ ܐܢ ܐܘ ܕܡܚܒ ܫܪܟ ܥܡܢ ܡܨܐ ܒܟܠ ܐܝܩܪܐ. ܗܪ ܗܕܟ، ܐܢܐ ܕܐ ܚܕ ܡܢܕܝ ܙܥܘܪܐ ܡܙܝܕܢ ܠܥܙܝܙܬܐ ܟܪܘܠܝܢ ܗܡܙܡܬܗ. ܐܚܢܢ ܒܢܝ̈ ܐܘܡܬܢ ܓܘ ܕܐܗܐ ܡܕܝܢܬܐ ܝܠܗ ܐܝܟ ܟܠ ܗܡܫܐ ܩܕ ܣܦܝܪܐ ܝܘܚ ܘܗܡܫܐ ܐܝܟ ܕܗܘܝܪܐ ܝܢܐ ܒܢܝ̈ ܐܘܡܬܢ، ܡܢܕܪܫ ܒܣܦܪܐ ܝܘܚ ܡܢܝܗܝ ܩܕ ܐܬܝ ܗܝܪܝ، ܐܝܟ ܕܐܡܝܪܗ ܒܟܠ ܚܕ ܐܘܪܚܐ. ܐܗܐ ܫܘܠܐ ܕܐܗܐ ܡܠܬ ܠܐ ܝܠܗ ܪܒܐ ܝܩܘܪܐ، ܠܐ ܝܠܗ ܕܚܕ ܐܢܫܐ ܬܪܝ ܐܝܟ ܕܝܢ ܩܕ ܥܒܕܚ. ܣܢܝܩܐ ܝܘܚ ܠܟܠ ܚܕ ܕܢܐ. ܣܢܝܩܐ ܝܘܚ ܒܦܨܠܐ ܦܨܠܐ ܬܚܡܢܝܬ̈ܐ، ܣܢܝܩܐ ܝܘܚ ܒܥܒܕܝܬ̈ܐ، ܣܢܝܩܐ ܝܘܚ ܒܬܚܡܢܬܐ ܩܕ ܐܬܝ ܝܗܒܝ ܠܢ، ܣܢܝܩܐ ܝܘܚ ܒܚܕܟܡܐ ܐܢܫ̈ܐ ܐܬܝ ܠحفلات، ܠparties ܕܝܢ ܥܒܕܝ support. ܐܢܝ ܒܬ ܚܡܠܝ ܐܚܢܝ ܓܘ ܕܗܝ ܥܕܢܐ ܗܪ ܗܝܪܬܐ ܗܘܝܐ ܝܠܗ ܩܐܠܢ. ܣܢܝܩܐ ܝܘܚ ܟܠ ܦܨܠܐ ܬܚܡܢܝܬ̈ܐ، ܠܐ ܐܚܟܝ ܐܬܘܝ ܡܢ ܪܚܩܐ، ܬܢܝ ܐܡܪܝ ܡܪܘܟ، ܫܒܘܩ ܐܬܝ ܡܢ ܩܘܪܒܐ. ܐܚܢܢ ܟܠ ܡܢܕܝ ܕܒܥܝ ܒܬ ܗܙܪ ܝܘܚ ܩܐ ܕܝܗܝ، ܘܒܚܘܫܒܢܐ ܘܒܡܢܕܝܢ̈ܐ ܒܬ ܦܬܪܢ ܦܬܝܚܐ ܝܢܐ ܐܝܡܢ ܕܒܥܝ، ܐܝܟܐ ܕܒܥܝ، ܗܘ ܡܢܕܝ ܕܒܕܒܚܐ ܝܢܐ، ܗܘ ܡܢܕܝ ܕܐܢܝ ܒܥܝ ܚܙܝ، ܐܚܢܝ ܒܚܕܘܬܐ ܒܬ ܡܚܙܚ ܠܗ، ܣܒܒ ܐܚܢܝ ܐܬܝܐ ܝܘܚ ܦܘܠܚܢܐ ܩܐ ܕܐܗܐ ܡܠܬ، ܒܬ ܡܚܙܚ ܠܗ ܩܐܠܗ. ܗܐ، ܗܠܒܬ، ܐܦ ܪܘܓܘܪ ܐܡܝܪܘܟܘܢ، ܩܕܡܝܬܐ ܣܝܥܬܐ ܕܥܘܕܪܢܐ ܗܡܫܐ ܗܘܝܬ ܠܗ ܪܒܐ transparent ܩܐ ܡܚܙܝܬܐ ܕܟܠ ܚܕ transaction ܘactivity. ܘܗܪ ܒܕܗܝ ܥܕܢܐ ܓܘ ܣܝܥܬܐ ܕܥܘܕܪܢܐ ܟܠ ܐܢܫ̈ܐ ܩܕ ܦܠܚܐ ܝܢܐ، ܟܠ ܦܪܨܘܦܐ ܝܠܗ volunteer، ܥܕܢܐ ܒܕܒܚܐ ܝܢܐ، ܟܠܗ ܓܘ ܟܠ ܡܕܝܢܬ̈ܐ، ܘܡܢ ܟܠ 1 دولار ܩܕ ܦܝܫܐ ܝܠܗ ܕܒܝܚܐ ܩܐ ܣܝܥܬܐ ܕܥܘܕܪܢܐ، 94 سنت ܟܠܗ ܚܝܫܐ ܝܢܐ ܩܐ ܟܠ ܚܕ ܗܝܪܬܐ ܕܩܕ ܩܐ ܒܢܝ̈ ܐܘܡܬܢ ܗܘܝܬ ܠܗ، ܘܗܝ 6 سنت ܐܚܪܢܐ ܗܘܝܢܐ cost ܕܐܢܝ operation ܕܩܕ ܥܒܕܚ ܡܢ ܫܕܪܬܐ، ܡܢ ܓܡܥܬܐ، ܘܟܠ ܚܕ ܡܢܕܝ ܐܚܪܢܐ ܕܩܕ ܒܫܘܪܚ ܥܒܕܚ. ܡܢܕܪܫ ܐܢܐ ܒܛܠܒܢ ܡܢ ܒܢܝ̈ ܐܘܡܬܢ ܡܘܚܒ̈ܐ ܩܕ ܓܘ ܐܪܝܙܘܢܐ ܒܚܝܐ ܝܬܘܢ، ܐܢ ܒܣܡܐ ܠܘܟܘܢ ܗܘ ܒܘܫ ܙܥܘܪܐ ܫܘܠܐ ܟܐ ܡܨܝܬܘܢ ܥܒܕܝܬܘܢ ܠܗ ܝܘܡ ܫܒܬܐ، ܝܠܗ ܫܪܟܬܐ ܓܘ ܕܐܗܐ ܚܘܪܙܐ، ܩܕ ܐܚܘܢܘ̈ܬܢ، ܚܬܘ̈ܬܢ، ܕܘܣܬܢ ܓܘ ܐܪܝܙܘܢܐ ܡܘܪܝܙܘ ܝܢܐ، ܘܒܐܢܝ ܐܝܬܠܗܘܢ ܟܬܪܐ ܦܪ̈ܨܘܦܐ ܕܓܢܗ ܘܡܬܒܝ ܝܢܐ ܥܕܢܐ ܩܐ ܡܪܝܙܬܐ ܕܐܢܝ ܚܘܪܙܐ، ܘܟܠ ܐܢܝ ܢܝܫܐ ܩܐ ܕܐܠܗܐ ܩܕ ܡܨܚ ܗܝܪܚ ܟܠ ܓܘܪ ܕܗܘܝܬ ܠܗ، ܒܟܠ ܟܡܝܘܢܬܐ ܕܗܘܝܬ ܠܗ ܩܐ ܒܢܝ̈ ܡܠܬܢ. ܐܢ ܒܣܡܐ ܠܘܟܘܢ ܩܪܝܡܘܢ ܥܠ ܕܐܗܐ telephone number ܩܕ ܥܠ screen ܒܚܙܝܐ ܝܬܘܢ، ܘܫܩܘܠܘܢ ܦܬܩܘܟܘܢ ܘܒܫܪܟܘܢܬܘܟܘܢ ܓܘ ܕܐܗܐ ܪܡܫܐ ܗܡ ܓܢܘܟܘܢ ܒܬ ܗܘܝ ܠܘܟܘܢ ܚܕܟܡܐ ܣܥܬ̈ܐ ܪܒܐ ܒܣܝܡ̈ܐ، ܘܗܡ ܒܕܗܝ ܥܕܢܐ ܒܬ ܗܘܝ ܠܘܟܘܢ ܚܕ ܗܝܪܬܐ، ܚܕ role ܓܘ ܡܡܛܝܬܐ ܕܗܝܪ̈ܝܬܐ ܩܐ ܒܢܝ̈ ܐܘܡܬܢ. ܐܝܬܠܘܟܘܢ ܚܕ ܡܢܕܝ ܐܚܪܢܐ ܩܐ ܬܢܘܝܐ ܪܒܝ ܢܦܠܝܘܢ، ܟܪܘܠܝܢ ܓܢ، ܝܢ ܐܚܪܢܐ ܚܬܡܚ ܠܗ ܠܐܟܐ؟ ܒܬ ܬܢܢ ܒܣܡܐ ܓܢܘܟܘܢ، ܐܝܟ ܕܗܡܫܐ ܦܠܝܚܐ ܝܬܘܢ ܩܐ ܕܐܗܐ ܐܘܡܬܐ. ܚܝܠܐ ܕܐܠܗܐ ܓܘܢܩ̈ܐ ܚܡܬ̈ܐ ܕܝܢ ܡܢܕܪܫ ܐܬܝ ܠܩܕܡܐ، ܘܡܠܬ ܕܝܢ ܗܡܫܐ ܗܘܝܪܬܐ ܝܠܗ، ܒܬ ܗܝܪܐ، ܒܬ ܛܥܢܚ ܪܒܐ ܡܢܬܐ ܡܢܝܗܝ. ܐܢܐ ܓܢܝ ܠܝܬ ܠܝ ܗܝܟ ܩܒܠܬܐ ܡܢ ܒܢܝ̈ ܡܠܬܝ، especially ܠܐܟܐ ܓܘ ܕܐܗܐ ܡܕܝܢܬܐ، ܒܬ ܛܥܢܚ ܡܢܬܐ ܡܢܝܗܝ، ܘܐܝܟ ܕܗܡܫܐ ܛܠܝܒܚ ܘܓܒܘܬܐ ܥܒܝܕܘܢ ܘܙܘܕܐ، ܘܡܢܕܪܫ ܒܛܠܒܚ ܡܢܝܗܝ ܩܕ ܐܝܟ ܡܨܝܬܝܗܝ ܡܢܕܪܫ ܐܬܝ ܘܫܪܟܝ، ܘܐܚܢܝ ܒܬ ܗܘܚ ܚܙܪ ܘܡܐܟܘܠܝܬ̈ܐ ܫܦܝܪ̈ܐ ܒܣܝܡ̈ܐ ܐܢܝ ܥܒܝܕܘܢ. ܟܠ ܝܕܥ. ܗܘܝܬܘܢ ܒܣܝܡ̈ܐ ܩܐ ܕܐܗܐ comment ܫܦܝܪܬܐ. ܟܪܘܠܝܢ ܓܢ، ܐܚܬܘܟܘܢ ܠܝܬܠܘܟܘܢ ܚܕ ܡܢܕܝ؟ ܐܝܢܐ ܢܦܠܝܘܢ ܡܘܕܟܪܗ، ܐܘ ܕܡܚܒ ܐܬܐ ܫܪܟ ܥܡܢ، ܚܕܐ ܓܗܐ ܐܚܪܬܐ ܡܕܟܪܢ ܐܗܐ telephone number ܝܠܗ 623-628-7412. ܗܘܝܬܘܢ ܪܒܐ ܒܣܝܡ̈ܐ ܟܪܘܠܝܢ، ܪܒܝ ܢܦܠܝܘܢ ܡܢ ܐܪܝܙܘܢܐ، ܩܕ ܝܬܘܢ ܗܘܐ ܥܡܢ، ܩܐ ܕܐܗܐ ܥܕܢܘܟܘܢ ܘܩܐ ܙܚܡܬܘܟܘܢ ܘܩܐ ܡܪܝܙܬܐ ܕܐܗܐ ܚܘܪܙܐ. ܒܗܝܒܝ ܝܘܢ ܩܕ ܒܢܝ̈ ܐܘܡܬܢ ܓܘ ܐܪܝܙܘܢܐ ܒܫܪܟܝ ܘܚܕ ܪܡܫܐ ܪܒܐ ܫܦܝܪܐ ܘܗܪ ܒܥܕܢܐ ܪܒܐ successful ܕܗܘܐ ܩܐ ܡܢܕܪܫ ܗܝܪ̈ܝܬܐ ܕܩܕ ܡܡܛܘܝܚ ܩܐ ܒܢܝ̈ ܡܠܬܢ. ܗܘܝܬܘܢ ܒܣܝܡ̈ܐ، ܨܦܝܝ ܪܡܫܐ ܗܘܝ ܠܘܟܘܢ. ܒܢܝ̈ ܐܘܡܬܝ ܡܘܚܒ̈ܐ، ܗܪ ܗܘ ܓܘܪ ܒܚܙܝܐ ܝܬܘܢ ܘܒܫܡܥܐ ܝܬܘܢ، ܦܠܚܐ ܝܢܐ volunteer ܣܝܥܬܐ ܕܥܘܕܪܢܐ ܓܘ ܡܕܝܢܬ̈ܐ ܦܪ̈ܝܫܐ، ܦܘܐ ܦܪ̈ܝܫܐ، ܓܘ event ܦܪ̈ܝܫܐ، ܓܪܘܒܚ ܩܕ ܟܠ ܓܘܪ ܕܗܘܝܬ ܠܗ ܒܟܠ ܡܨܥܝܘܬܐ ܕܗܘܝܬ ܠܗ، ܐܗܐ ܫܘܠܐ، ܐܗܐ ܦܘܠܚܢܐ ܕܒܠܚ ܠܗ ܩܕܡܝܐ. ܪܒܐ ܗܝܪܢܬܐ ܝܠܗ ܫܪܟܬܘܟܘܢ، ܪܒܐ ܗܝܪܬܐ ܝܠܗ ܣܢܕܬܘܟܘܢ. ܐܕ ܓܘ ܕܐܗܐ ܥܕܢܐ ܚܪܒܐ ܕܩܕ ܝܘܚ، ܕܡܓܕ ܚܕܟܡܐ ܝܘܡܢ̈ܐ ܪܒܐ ܚܫܟܢ̈ܐ ܝܢܐ ܓܘ ܬܫܥܝܬܐ ܕܐܗܐ ܡܠܬ، ܘܒܘܫ ܙܥܘܪܐ ܫܘܠܐ ܟܐ ܡܨܚ ܥܒܕܚ ܠܗ ܐܠܗܐ ܗܘܚ ܗܝܪܢܐ ܘܟܠܚ ܟܣ ܐܚܘܢܘ̈ܬܐ ܚܬܘ̈ܬܢ ܩܕ ܕܘܢܐ ܚܕܟܡܐ ܓܘܢܚܐ، ܚܕܟܡܐ ܟܬܢܘܬܐ ܒܓܪܫܐ، ܐܚܟܝ ܩܕ ܫܡܐ ܕܐܗܐ ܡܠܬ ܚܡܝ ܠܗ. ܓܘ ܕܐܗܐ ܣܗܡܐ ܒܬ ܗܘܝ ܠܢ ܚܕܟܡܐ ܕܐܢܝ commercial ܒܬ ܓܫܩܚ ܠܗܘܢ ܘܒܬ ܕܥܪܚ ܡܢܕܪܫ ܒܬ ܗܘܚ ܥܡܘܟܘܢ. ܦܠܛܚ ܟܠܢ ܐܬܘܪ̈ܝܐ ܡܢ ܚܘܬ ܐܬܐ ܕܢܘܟܪ̈ܝܐ، ܐܢ ܩܕܡܝܐ ܓܘ ܕܘܢܝܐ ܐܬܠܐ ܗܘܚ ܐܚܪܝܐ. ܩܘܡܘܢ ܟܠܝ ܝܐ ܒܢܝ̈ ܐܘܡܬܐ ܓܘ ܕܐܗܐ ܙܒܢܐ ܚܕܬܐ، ܡܢ ܒܬܪ 25 ܕܪ̈ܐ ܓܡܥܚ ܚܘܬܐ ܕܦܬܐ. ܒܝܬ ܢܗܪܝܢ، ܒܝܬ ܢܗܪܝܢ، ܒܝܬ ܢܗܪܝܢ، ܒܝܬ ܢܗܪܝܢ. The unfortunate events in Iraq and Syria have steadily crippled the war-torn countries and resulted in humanitarian crises that have caused hundreds of thousands of families to be internally displaced, fleeing their homes with nothing but the clothes on their backs. What the future holds for the internally displaced people is uncertain, but somehow it is still inspiring to those who want to extend a helping hand. The Assyrian Aid Society of America invites you to Narseh's Taste of the Mediterranean, the annual gala to benefit and stand with our people in the homeland. Since 2002, the annual gala has generated over $1 million to fund humanitarian projects in North Iraq and relief programs for internally displaced Assyrian families during and since the Second Gulf War. Join us on November 7th at the Ritz-Carlton in San Francisco for an evening filled with nostalgic tastes from the Mediterranean and Middle East that includes wine, art, live auction, and much, much more. Let us come together to serve Assyrians in need and create hope for their futures. For more information and purchasing tickets, please call 510-527-9997 or visit us on assyrianaid.org. ܦܠܛܚ ܟܠܢ ܐܬܘܪ̈ܝܐ ܡܢ ܚܘܬ ܐܬܐ ܕܢܘܟܪ̈ܝܐ، ܐܢ ܩܕܡܝܐ ܓܘ ܕܘܢܝܐ ܐܬܠܐ ܗܘܚ ܐܚܪܝܐ. ܩܘܡܘܢ ܟܠܝ ܝܐ ܒܢܝ̈ ܐܘܡܬܐ ܓܘ ܕܐܗܐ ܙܒܢܐ ܚܕܬܐ، ܡܢ ܒܬܪ 25 ܕܪ̈ܐ ܓܡܥܚ ܚܘܬܐ ܕܦܬܐ. ܒܝܬ ܢܗܪܝܢ، ܒܝܬ ܢܗܪܝܢ، ܒܝܬ ܢܗܪܝܢ، ܒܝܬ ܢܗܪܝܢ. ܦܠܛܚ ܟܠܢ ܐܬܘܪ̈ܝܐ ܡܢ ܚܘܬ ܐܬܐ ܕܢܘܟܪ̈ܝܐ، ܐܢ ܩܕܡܝܐ ܓܘ ܕܘܢܝܐ ܐܬܠܐ ܗܘܚ ܐܚܪܝܐ. ܩܘܡܘܢ ܟܠܝ ܝܐ ܒܢܝ̈ ܐܘܡܬܐ ܓܘ ܕܐܗܐ ܒܢܝ̈ ܐܘܡܬܝ ܡܘܚܒ̈ܐ، ܡܢܕܪܫ ܫܠܡܐ ܠܘܟܘܢ، ܝܘܚ ܥܡܘܟܘܢ ܥܡ ܚܘܪܙܐ ܕܣܝܥܬܐ ܕܥܘܕܪܢܐ ܡܢ ܦܪܣ ܚܙܘܐ ܕAMB ܒܡܕܝܢܬܐ ܕܣܢ ܗܘܙܐ. ܓܘ ܕܐܗܐ ܣܗܡܐ ܕܚܘܪܙܐ ܐܝܬܠܢ ܚܕ ܐܪܚܐ ܪܒܐ ܡܘܚܒܐ، ܡܝܩܪܐ ܣܪܓܘܢ ܫܒܣ، ܫܠܡܐ ܠܘܟܘܢ، ܫܢܐ ܐܬܝܬܘܢ. ܒܣܝܡܐ ܪܒܐ. ܡܝܩܪܐ ܣܪܓܘܢ ܝܠܗ treasurer ܕܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܕܐܡܪܝܟܐ، ܘܕܝܐ ܒܣܝܡܐ ܥܕܢܐ ܝܘܡܢܐ ܩܐ ܕܝܢ ܩܕ ܗܘܚ ܓܘ studio ܥܡܗ، ܩܕ ܚܕܟܡܐ ܗܡܙܡܚ ܒܘܬ ܥܒܘܕܝܬ̈ܐ ܕܣܝܥܬܐ ܕܥܘܕܪܢܐ ܘܒܘܬ ܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ، ܘܗܪ ܗܕܟܐ ܒܘܬ ܚܘܪܙܐ ܕܚܪܡܫܐ ܕܫܢܬܐ ܕܣܝܥܬܐ ܕܥܘܕܪܢܐ ܩܕ ܒܬ ܗܘܝܐ ܐܗܐ ܝܘܡܐ ܕܫܒܬܐ ܓܘ ܣܢ ܦܪܢܣܝܣܟܘ. ܚܘܒ ܡܝܩܪܐ ܣܪܓܘܢ، ܡܢܕܪܫ ܫܠܡܐ ܠܘܟܘܢ، ܫܢܐ ܐܬܝܬܘܢ. ܒܣܝܡܐ. ܡܝܩܪܐ ܣܪܓܘܢ، ܚܕܟܡܐ ܟܘܝܐ ܗܡܙܡܝܬܘܢ ܘܬܢܝܬܘܢ ܩܐ ܓܫܩܢ̈ܢ ܒܘܬ ܚܕܟܡܐ ܒܘܬ ܣܝܥܬܐ ܕܥܘܕܪܢܐ، ܒܘܬ mission statement ܘܒܘܬ history. ܪܒܐ ܨܦܝܝ. ܩܕܡܝܬܐ ܒܥܝܢ ܫܪܢ، ܒܥܝܢ ܛܥܢ ܡܢܬܐ ܡܢ ܥܒܘܕ̈ܐ ܕAMB، ܕܡܓܕ ܪܒܐ ܚܕܝܚ ܩܕ ܦܪܣ ܚܙܘܐ ܕܝܢ ܠܐܟܐ ܠܩܕܡܐ ܒܪܫܚܐ ܝܠܗ ܘܡܢܬܘܝܐ ܝܠܗ، ܘܐܚܢܢ ܡܢܗ ܡܢܗ ܓܪܒܚ ܡܘܫܬܘܝܬܢ، ܥܒܘܕܝܬܢ ܡܚܙܚ ܠܗܘܢ ܕܐܗܐ ܒܪܫܚܐ. ܗܠܒܬ ܟܠܘܟܘܢ ܝܕܥܝܬܘܢ ܒܘܬ ܣܝܥܬܐ ܕܥܘܕܪܢܐ، ܣܝܥܬܐ ܕܥܘܕܪܢܐ ܫܘܬܐܣܬܐ ܫܢܬܐ 1991، ܡܢܗ ܡܢܗ ܣܝܥܬܐ ܕܥܘܕܪܢܐ ܕܥܝܪܩ، ܣܝܥܬܐ ܕܥܘܕܪܢܐ ܐܬܘܪܝܬܐ ܕܥܝܪܩ، ܐܝܕܢ ܕܫܘܬܐܣܬܐ ܫܢܬܐ 91، ܐܝܕܢ ܝܠܗ Gulf War ܩܕܡܝܬܐ، ܘܚܪܬܐ ܗܕܐ ܣܝܥܬܐ ܕܥܘܕܪܢܐ ܕܐܡܪܝܟܐ ܫܘܬܐܣܠܗ، ܘܚܪܬܐ ܐܚܪ̈ܢܐ ܫܘܬܐܣܠܗܘܢ، ܓܒܢ̈ܐ ܦܪ̈ܝܫܐ ܦܪ̈ܝܫܐ ܬܒܝܠܝ̈ܐ، ܓܘ ܟܢܕܐ، ܓܘ ܐܘܣܬܪܠܝܐ، ܓܘ ܝܘܪܘܦ، ܦܪ̈ܝܫܐ ܦܪ̈ܝܫܐ ܕܘܟܢ̈ܐ. ܐܕܝܐ ܐܚܢܢ ܫܘܬܐܣܠܢ ܫܢܬܐ 1991، ܐܝܟ ܕܐܡܪܝ، ܐܢ ܙܘܕܐ ܡܢ 28 ܫܢ̈ܐ ܗܘܝܚ ܒܦܘܠܚܢܐ، ܗܝܘܪܐ ܩܐ ܐܘܡܬܢ ܬܡܐ. ܗܠܒܬ ܒܝܕܥܝܐ ܝܬܘܢ ܟܠܘܟܘܢ ܪܒܐ ܨܦܝܝ، ܐܢ 91 ܝܗܘܐ ܦܠܫܐ ܕGulf War، ܝܗܘܐ ܪܒܐ ܚܪܒܐ، ܬܡܐ ܥܡܢ ܥܪܩ ܠܗ ܓܘ ܛܘܪ̈ܢܐ، ܕܪܐ ܠܗܘܢ ܗܘܪܐ، ܡܛܐ ܠܢ ܓܘܪܒ ܠܢ ܐܝܟ ܡܨܝܬܢ ܓܒܐ ܡܛܚ ܥܠܝܗܝ ܗܘܪܐ. ܘܗܝܓܗ ܦܫܡܬܐ ܝܠܗ ܡܢܕܪܫ ܐܕܝܘܡ ܝܘܡܐ ܐܝܟ ܒܚܙܝܐ ܝܬܘܢ، ܐܢ ܒܬܪ 28 ܫܢ̈ܐ، ܗܪ ܒܪܫ ܕܐܘܡܬܢ ܦܠܚ ܗܪ ܗܘ ܡܢܕܝ، ܡܢܕܪܫ ܦܝܫܐ ܝܢܐ ܛܪܝܕܐ ܡܢ ܒܬܘ̈ܬܝܗܝ، ܡܢ ܡܬܘ̈ܬܝܗܝ، ܦܝܫܐ ܝܢܐ ܩܛܝܠܐ، ܦܪܝܡܐ، ܥܪܝܩܐ، ܘܕܝܢܐ ܟܘܪܬܐ ܠܚܨܝܗܝ ܘܒܥܪܩܐ. ܐܗܐ ܡܒܝܘܢܐ ܚܕ ܡܢܕܝ ܗܘܐ ܠܗ ܓܘ ܐܘܡܬܢ، ܗܪ ܟܡܐ ܕܒܐܬܝܐ ܝܠܗ، ܗܪ ܒܐܬܝܐ ܝܠܗ ܗܡܫܐ ܕܟܪܬܐ، ܐܝܟ ܕܒܝܕܥܝܐ ܝܬܘܢ، ܡܢ 1915 ܦܪܡܐ ܘܐܚܪ̈ܢܐ ܥܕܢܬ̈ܐ ܕܝܢܐ ܗܘܝܐ ܒܪܫ ܐܘܡܬܢ. ܐܚܢܢ ܗܠܒܬ ܟܠ ܟܠܫܬܢ ܝܠܗ ܩܐ ܗܝܪܬܐ ܕܐܢܫ̈ܐ ܕܝܢ ܬܡܐ ܓܘ ܐܬܪܐ، ܫܘܪܝܐ ܝܘܚ ܗܘܐ ܒܥܝܪܩ، ܐܕܝܐ ܐܝܬܠܢ ܓܘ ܣܘܪܝܐ، ܓܘ ܩܡܫܠܝ ܘܚܒܘܪ ܕܘܟܢ̈ܐ ܣܢܝܩܐ ܝܢܐ ܕܗܝܪܬܐ، ܘܓܪܒܚ ܟܠ ܚܝܠܢ ܩܕ ܐܚܢܢ ܡܡܛܚ ܠܗ ܐܝܐ ܗܝܪܬܐ ܩܬܝܗܝ. ܗܘܝܬܘܢ ܒܣܝܡܐ ܡܝܩܪܐ ܣܪܓܘܢ، ܗܝ ܕܡܓܕ ܚܕ ܥܕܢܐ ܡܫܘܚܬܐ ܐܝܬܠܗ ܪܒܐ ܫܦܝܪܬܐ ܪܒܝ ܝܘܣܦ ܒܝܬ ܝܘܣܦ، ܩܕ ܒܘܬ genocide ܗܘܐ ܓܘ ܚܘܪܙܐ ܕܡܣܘܩܘܬܐ ܝܡܝܢܝܬܐ ܕܠܘܣ ܐܢܓܠܣ ܩܕ ܙܡܝܪܐ ܠܗܘܢ. ܦܪܩܬܐ ܒܐܡܪܐ ܡܢ ܕܐܢܝ ܓܘܢܚ̈ܐ ܠܐ ܝܘܚ ܦܪܩܐ، ܠܐ ܝܘܚ ܦܪܩܐ. ܘܥܡ ܡܠܬܢ ܪܒܐ ܗܓܪ ܦܫܡܬܐ ܐܕܝܘܡ ܙܐ ܝܠܗ ܓܘ ܚܕ ܐܝܟܢܝܘܬܐ ܟܬܘܢ، ܘܐܚܢܢ ܓܘ ܣܝܥܬܐ ܕܥܘܕܪܢܐ ܓܪܘܒܚ ܟܡܐ ܕܡܨܚ ܗܝܪܚ ܠܗܘܢ. ܚܕ ܥܕܢܐ ܡܢ ܕܐܢܝ project ܕܣܝܥܬܐ ܕܥܘܕܪܢܐ ܝܠܗ ܐܗܐ ܚܪܡܫܐ ܕܫܢܬܝܬܐ ܓܘ ܣܢ ܦܪܢܣܝܣܟܘ، ܝܢ ܟܐ ܝܕܥܚ ܠܗ ܒܫܡܐ ܕ The Narcy David's Taste of Mediterranean. ܟܐ ܡܨܝܬܘܢ ܚܕܟܡܐ ܩܐ ܓܫܩܢ̈ܢ ܗܩܝܬܘܢ ܡܝܩܪܐ ܣܪܓܘܢ ܒܘܬ ܕܐܗܐ ܚܪܡܫܐ؟ ܐܗܐ ܐܚܪܢܐ ܚܕ ܡܢ ܥܒܕܝܬ̈ܐ ܒܥܝܚ ܡܩܡܚ ܗܘܐ ܚܕ ܙܘܙܐ ܨܦܝܝ. ܢܪܣܝ ܕܝܘܝܕ، ܐܝܕܢ ܕܝܗܘܐ ܬܫܒܪܢܐ ܒܥܕܢܐ ܘܝܠܗ ܗܘܐ chairman ܕܣܝܥܬܐ ܕܥܘܕܪܢܐ. ܗܠܒܬ ܪܒܐ ܒܝܫ ܝܠܗ ܝܕܝܥܐ ܓܘ Bay Area، San Francisco Bay Area، ܐܢܫܐ ܝܕܝܥܐ ܝܠܗ، food wine connoisseur ܝܠܗ. ܟܠܗ ܪܒܐ ܕܘܟܢ̈ܐ ܝܕܥܝ ܠܗ. ܐܝܬ ܐܡܪܢ radio KCBS ܗܘܐ. ܐܝܬ ܐܡܪܢ ܨܦܝܝ ܒܬ ܗܘܝܐ ܒܣܒܒ ܐܘܢ ܝܠܗ ܠܡܘܬܒܐ ܕܥܘܕܪܢܐ ܐܚܪܢܐ ܕܐ ܓܘ Bay Area ܝܕܥܝ ܠܗ ܪܒܐ ܨܦܝܝ. ܐܝܬ ܟܘܕܝ ܗܘܐ ܩܬܗ ܚܪܡܫܢܐ ܒܫܡܗ. ܐܡܪܐ ܩܡ ܠܗ ܩܐ ܐܚܢܢ ܩܐ ܓܢܢ ܥܒܕܚ ܩܕ ܡܩܡܚ ܙܘܙܐ، ܐܝܐ ܬܚܡܢܬܐ ܐܬܐ ܠܗ. ܐܝܐ ܝܗܘܐ ܫܢܬܐ 2002، ܐܝܕܢ ܬܙܐ ܫܘܪܝܐ ܠܢ. ܐܢ ܙܘܕܐ ܡܢ 10 ܫܢ̈ܐ ܫܘܠܐ ܥܒܕܚ ܫܢܬܐ ܠܫܢܬܐ. ܐܝܬ ܒܕܐܗܐ ܓܘܪܒ ܠܢ ܕܐ ܚܕ ܚܪܡܫܐ ܝܗܘܐ ܫܦܝܪܬܐ ܣܘܕܢܬܐ ܓܘ ܣܢ ܦܪܢܣܝܣܟܘ. ܗܠܒܬ ܟܠ ܐܢܫ̈ܐ ܝܕܥܝ ܠܗ، ܐܝܬܠܢ ܪܒܐ ܐܪ̈ܚܐ ܟܐ ܐܬܝ ܠܢ ܫܒܘܩ ܡܢ ܐܬܘܪ̈ܝܐ ܩܕ ܗܘܝ ܒܣܝܡ̈ܐ ܣܢܕܢ̈ܐ ܡܢ ܕܐܢܝ ܓܒܢ̈ܐ، Los Angeles ܟܐ ܐܬܝ ܠܢ، ܡܢ San Jose ܚܕܪ̈ܐ ܒܬ ܐܬܝ ܠܢ، ܡܢ San Francisco Bay Area ܘܫܘܦܢ̈ܐ ܐܚܪ̈ܢܐ. ܐܝܢܐ ܚܕܟܡܝܘܬܐ ܕܐܝ ܐܬܝ ܡܢ ܚܒܪ̈ܘܬܐ ܕܝܢ ܐܡܪܝܟܝ̈ܐ ܝܢܐ، ܐܢܫ̈ܐ ܕܗܘܟܡܐ ܝܢܐ، مثلا ܓܘ ܕܐܗܐ ܡܫܬܘܬܐ ܕܐܗܐ ܪܡܫܐ ܕܫܒܬܐ، ܒܬ ܗܘܐ ܐܪܚܐ ܕܐܝܩܪܢ ܡܝܩܪܐ Ed Lee، ܝܠܗ mayor San Francisco ܡܢ ܟܠܦܬܗ. ܗܪ ܒܕܗܝ ܥܕܢܐ ܐܕܝܐ ܩܘܒܠ ܠܢ ܩܕ ܒܘܫܪܢ ܩܕ ܡܝܩܪܬܐ ܐܢܐ ܝܫܘܥ ܒܫܪܟܐ ܥܡܢ ܗܘ ܪܡܫܐ. ܒܚܫܒܢ ܚܕ ܪܡܫܐ ܒܬ ܗܘܐ ܪܒܐ ܒܣܝܡܐ، ܘܐܝܬܠܢ ܚܕ ܗܡܙܡܢܐ guest speaker ܪܒܐ ܚܝܠܢܐ ܟܪܣܛܝܢܐ ܝܠܗ، ܡܕܥ ܠܘܟܘܢ ܒܘܬ ܐܗܘܠܬܐ ܗܘ ܬܚܡܢܝܬ̈ܗ ܡܘ ܝܢܐ. ܐܝܬܠܢ ܚܕ ܚܘܪܙܐ ܪܒܐ ܡܠܝܐ ܕܡܓܕ ܒܣܦܪܚ ܡܢ ܥܡܐ ܕܝܢ ܐܬܐ ܣܢܕ ܠܢ ܩܐ ܕܗܘ ܪܡܫܐ. ܘܗܡܘܢܢ ܗܠܐ ܐܝܬܠܢ ܚܕܟܡܐ ܦܬܩ̈ܐ ܬܟܝܕܐ، ܗܠܐ ܐܝܬܠܢ، ܐܝܬܐ ܐܕܝܐ ܒܗܡܙܡܚ ܒܘܬ ܕܐܢܝ ܒܘܫ ܙܘܕܐ، ܒܚܝܠܐ ܕܐܠܗܐ ܒܬ ܗܘܚ ܡܢܬܝܢ̈ܐ. ܡܝܩܪܐ ܣܪܓܘܢ، ܡܘܕܝ ܝܢܐ detail ܕܐܗܐ ܚܘܪܙܐ؟ ܟܐ ܗܘܝܐ ܚܕܟܡܐ ܕܗܩܝܬܘܢ ܒܣ ܚܘܪܙܐ ܕܐܫܝܬܐ ܡܘܕܝ ܦܝܫܐ ܝܠܗ ܗܘܕܪܐ ܩܐ ܫܪ̈ܟܢܐ؟ ܐܚܓܡ ܐܚܢܢ ܚܘܪܙܐ ܫܪܐ ܒܚܕ reception، ܗܠܒܬ ܚܕܟܡܐ ܡܐܟܘܠܝܬ̈ܐ، hors d'oeuvres، ܝܥܢܝ ܝܗܒܝ ܠܗܘܢ ܩܕܡ ܥܕܢܐ، ܐܝܬܠܢ music ܬܡܐ ܦܝܫܐ ܡܘܪܝܙܬܐ ܩܐ ܐܪ̈ܚܢ. ܘܚܪܬܐ ܒܬ ܥܒܪܚ ܩܐ reception، ܡܢ ܒܬܪ reception ܒܬ ܥܒܪܚ ܩܐ main، ܚܘܪܙܐ ܡܫܪܐ. ܒܬ ܗܘܝܐ ܚܕ ܪܡܫܐ، ܐܪ̈ܚܢ ܦܝܫܝ ܡܘܕܥܐ، ܗܡܙܡܝܬ̈ܐ ܒܬ ܗܘܝ ܠܢ، ܚܕܟܡܐ music ܬܐ، ܚܕ background music، ܚܕ ܠܚܡ، ܣܒܒ ܐܗܐ ܐܗܘܠܬܢ ܐܕܝܐ ܠܐ ܝܠܗ ܗܕܟ ܩܕ ܩܝܡܚ ܪܩܕܚ ܫܘܪܚ ܡܓܕ، ܝܥܢܝ ܐܗܘܠܬ ܐܘܡܬܢ ܪܒܐ، ܐܝܢܐ ܕܗܝ ܥܕܢܐ ܒܥܝܚ ܡܩܡܚ ܙܘܙ̈ܐ. ܒܕܐܗܐ ܐܘܪܚܐ ܒܥܝܚ ܡܩܡܚ ܙܘܙ̈ܐ، ܐܝܬܐ ܒܚܝܠܐ ܕܐܠܗܐ ܒܬ ܗܘܚ ܡܢܬܝܢ̈ܐ. ܐܝܬܐ ܐܝܬܠܢ ܗܡܙܡܢ̈ܐ ܒܬ ܗܘܝ ܠܢ، ܡܝܩܪܬܐ ܐܢܐ ܝܫܘܥ ܝܠܗ، ܡܝܩܪܐ Doctor Tom Farr ܝܠܗ guest speaker ܕܐܗܐ، ܘܐܚܪ̈ܢܐ ܒܬ ܗܘܝ ܕܗܘ ܪܡܫܐ. ܒܚܝܠܐ ܕܐܠܗܐ ܟܠܘܟܘܢ ܫܩܠܝܬܘܢ ܚܕ ܨܦܝܝ ܪܡܫܐ ܣܘܕܢܐ ܡܘܪܝܬ ܠܡܘܝܕܠܐ ܡܢ ܐܪ̈ܚܢ. ܒܚܝܠܐ ܕܐܠܗܐ ܟܠܘܟܘܢ ܚܙܚ ܠܘܟܘܢ. ܚܕ ܫܦܝܪܐ music ܙܐ ܦܝܫܬܐ ܗܘܕܪܬܐ ܩܐ ܕܐܗܐ ܪܡܫܐ، ܕܘܙ ܝܠܗ؟ ܕܘܙ، yeah، ܡܓܕ ܗܘܐ ܒܣܝܡܐ ܡܝܩܪܐ ܣܡ ܫܡܘܐܝܠ ܐܝܙܝܐ ܝܠܗ ܬܫܒܪܢܐ ܕܐܗܐ ܫܘܠܐ. ܕܟܬܘܪ، ܠܐܟܐ ܛܥܢܬܐ ܕܡܢܬܐ ܗܘܝ ܠܢ، ܡܝܩܪܐ ܫܘܡܐ ܝܢ ܣܡ، ܝܢ ܣܡܘܐܝܠ ܐܝܣܝܐ ܗܡܫܐ ܗܘܐ ܠܗ، ܐܘܦ ܝܠܗ ܚܕ ܡܢ directors ܕܥܘܕܪܢܐ، ܐܝܢܐ ܗܡܫܐ ܗܘܐ ܠܗ ܪܒܐ ܗܝܪܢܐ ܩܐ ܘܒܕܗܝ ܥܕܢܐ ܕܐ chairman ܕܝܗ ܝܠܗ ܡܝܩܪܬܐ ܡܘܢܐ ܡܠܟ، ܝܠܗ ܬܫܒܪܢܬܐ ܕܐܗܐ chair ܕܐܗܐ committee ܕܐܗܐ ܚܕ ܪܡܫܐ. ܐܝܢ ܟܠܗ ܡܪܝܘܙܐ ܝܠܗ ܕܐܗܐ ܗܝܘܪܐ ܝܠܗ. ܘܐܝܬܠܢ ܐܚܪ̈ܢܐ ܗܝܪܢ̈ܐ ܕܐܗܐ ܣܢܕܢ̈ܐ ܩܬܐ. ܗܘܝ ܒܣܝܡ̈ܐ ܟܠܗ، ܒܠܟܐ ܠܐ ܡܨܚ ܠܐܟܐ ܫܡܢ ܟܠܗ ܠܒܠܚ ܠܗ. ܟܠ ܚܕ ܐܢܫܐ ܕܡܓܕ ܗܘܝܐ ܝܠܗ ܟܠ ܚܕ ܣܗܡܐ ܩܐ ܗܝܪܬܐ، ܗܘܝ ܒܣܝܡ̈ܐ، ܩܕ ܒܗܝܪܝܬܐ ܕܐܢܝ ܐܢܫ̈ܐ ܩܕ ܐܢܐ ܚܘܪܙܐ ܒܫܘܪܐ ܠܗ ܐܢܫ̈ܐ ܠܒܠ ܠܗܘܢ ܩܕܡܝܐ. ܡܝܩܪܐ ܣܪܓܘܢ، ܐܝܬܢ ܚܕ special project ܩܕ ܗܘܐ fund ܗܘܝܐ ܐܚܟܝ ܒܙܘܙ̈ܐ ܕܐܗܐ ܚܕ ܪܡܫܐ ܩܕ ܗܡܙܡܚ ܒܙܘ؟ ܟܠܢܐܝܬ ܐܚܢܢ mission statement ܕܝܢ ܡܚܙܘܝܐ ܝܠܗ ܩܕ ܐܚܢܢ ܒܥܝܚ culture ܕܐܘܡܬܢ ܚܡܚ ܠܗ، ܢܛܪܚ ܠܗ، ܠܫܢܐ ܢܛܪܚ ܠܗ. ܐܝܬ ܪܒܐ ܚܝܠܐ ܡܚܝܚ ܥܠ education، Assyrian education، ܝܥܢܝ ܝܘܠܦܢܐ ܐܬܘܪܝܐ ܓܘ ܐܬܪܐ. ܐܝܬܠܢ ܩܘܪܒܐ ܕ60 ܡܕܪܫܝܬ̈ܐ، ܙܘܕܐ ܡܢ 10,000 ܝܠܘܦ̈ܐ ܬܡܐ ܒܩܪܝܐ ܝܢܐ، ܡܢ class 1 ܗܠ 12، ܒܠܫܢܐ ܕܝܢ ܟܠܗ ܚܘܪܙܐ ܕܡܕܪܣܐ ܒܠܫܢܐ ܕܝܢ ܒܪܝܐ ܝܠܗ. ܚܕܟܡܐ ܐܡܪܢ ܩܡܘ ܠܐ ܝܢܐ ܡܩܪܘܝܐ ܒܠܫܢ̈ܐ ܐܚܪ̈ܢܐ؟ ܗܠܒܬ ܠܫܢܐ، ܡܢ ܠܫܢܐ English ܡܩܪܘܝܐ ܝܢܐ ܕܐ، ܘܥܪܒܝ ܘܩܘܪܕܝ ܕܐ ܒܝܠܦܐ ܝܢܐ. ܐܝܢܐ ܕܐ ܦܪܘܩܐ ܝܢܐ ܡܕܪܣܐ، ܒܪܫܚܐ ܝܢܐ ܩܐ university، ܪܒܐ ܠܩܕܡܐ ܒܪܫܚܐ ܝܢܐ، ܠܝܬ ܠܗܘܢ ܚܕ ܥܣܩܘܬܐ ܥܒܪܝ ܩܐ university ܘܐܙܠܝ ܠܩܕܡܐ ܩܕ ܝܘܠܦܢܐ ܥܠܝܐ ܫܩܠܝ. ܐܝܬܐ ܐܗܐ ܚܕ ܐܓܪܬܐ، ܝܥܢܝ ܝܠܗ ܚܕ ܐܓܪܬܐ ܥܠܢ ܩܕ ܐܗܐ ܢܛܪܚ ܠܗ. ܐܝ ܕܬܪܝ ܝܗܘܐ ܡܬܘ̈ܬܢ، ܪܒܐ ܡܢ ܕܐܢܝ ܡܬܘ̈ܬܢ ܦܝܫܐ ܝܢܐ ܣܢܝܩܐ ܩܐ ܗܝܪܬܐ، ܫܩܝܬܐ ܕܡܝ̈ܐ ܟܡܐ ܓܗ̈ܐ ܒܐܝܕܚ ܡܘܕܪܙܚ ܩܐܠܗ ܩܕ ܗܝܪܬܐ، ܐܝܬܠܢ ܪܒܐ ܡܘܠܫܡܐ farmers ܕܝܢ ܬܡܐ ܒܥܝ ܗܝܪܬܐ ܒܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ، ܗܘܝܬ ܠܗ ܬܪܟܬܝܪ̈ܐ ܝܢܐ ܝܢ ܡܢܕܝ ܐܪܥܐ. ܐܝܢܐ ܩܐ ܕܐܗܐ، ܐܢܝ ܬܪܝ ܫܢ̈ܐ ܐܚܪ̈ܝܐ ܐܝܟ ܒܝܕܥܝܐ ܝܬܘܢ ܟܠܘܟܘܢ، ܐܗܐ ܐܘܡܬܢ ܦܝܫ ܠܗ، ܝܥܢܝ ܥܪܩ ܠܗ ܡܢ ܡܘܨܠ، ܚܪܬܐ ܚܫ ܠܗ ܩܐ ܕܫܬܐ ܕܢܝܢܘܐ، ܡܢ ܕܫܬܐ ܕܢܝܢܘܐ ܣܒܒ ܡܢܕܪܫ ܥܪܩ ܠܗ ܐܬܐ ܠܗ ܩܐ ܡܬܘ̈ܬܐ ܕܝܢ ܓܘ ܓܪܒܝܐ، ܕܡܓܕ ܚܕ ܝܘܩܪܐ ܪܒܐ ܓܘܪܐ ܗܘܐ، ܩܐ ܐܘܡܬܢ ܠܐ ܡܨܐ ܬܫܒܪܐ ܠܗ. ܐܝܬ ܛܠܝܒܚ ܡܢ ܗܝܪܬܐ ܡܢ ܓܘܒܢ̈ܐ ܦܪ̈ܝܫܐ ܦܪ̈ܝܫܐ، ܘܗܘܝ ܒܣܝܡ̈ܐ ܪܒܐ ܐܬܐ ܠܗܘܢ ܗܝܪܬܐ ܡܢ ܫܒܘܩ ܡܢ ܐܬܘܪ̈ܝܐ، ܐܢܫ̈ܐ ܕܐܘܡܬܢ، ܫܒܘܩ ܡܢ ܐܘܡܬܢ، ܡܢ ܐܢܫ̈ܐ ܢܘܟܪ̈ܝܐ ܕܐܡܪܝܟܝ̈ܐ ܝܢܐ، ܟܪ̈ܣܛܝܢܐ، ܐܬܐ ܠܗܘܢ ܗܝܪܬܐ. ܐܝܬ ܐܗܐ ܩܐ ܕܐܗܐ ܪܡܫܐ ܒܣܢܕܐ ܩܐ ܕܐܢܝ ܚܘܪܙܐ، ܘܒܣܢܕܐ ܩܐ ܐܢܫ̈ܐ ܕܝܢ ܕܝܢܐ ܣܢܝܩܐ، ܘܒܝܕܥܝܐ ܝܬܘܢ ܟܠܘܟܘܢ ܣܬܘܐ ܒܐܬܝܐ ܝܠܗ، ܐܝ ܣܢܝܩܘܬܐ ܒܙܝܕܐ، ܐܘܠ ܕܝܗ ܚܕܟܐ ܒܘܫ ܟܬܡ ܬܘܝܐ ܩܐ ܣܬܘܐ، ܡܘܪܝ ܠܗ ܣܬܘܐ. ܗܝ ܗܪ ܗܕܟܐ ܝܠܗ ܡܓܕ، ܐܢܐ ܓܢܝ ܡܢ ܕܐܢ ܣܬܘܐ ܒܐܬܝܐ ܝܠܗ ܡܢ ܗܘܐ ܩܪܐ ܒܥܝܐ ܕܐܟܢ ܒܠܟܐ ܕܠܐܟܐ ܐܚܟܝ air condition ܒܝܬܐ ܚܕܟܐ ܬܦܚ ܠܗ ܝܢ ܓܘ ܡܫܝܢܐ، ܐܚܟܝ ܚܙܝܡܘܢ ܠܗܘܢ ܐܢܝ ܫܟܠ̈ܐ ܒܢܝ̈ ܐܘܡܬܢ ܩܕ ܝܢܐ ܓܘ ܕܗܝ ܐܝܟܢܝܘܬܐ ܟܬܘܢ ܓܘ ܕܐܢܝ ܟܡܦ̈ܐ، refugee ܟܡܦ̈ܐ، ܘܡܘܕܝ ܝܠܗ ܡܥܢܝܐ ܕܣܬܘܐ ܩܐ ܕܐܢܝ ܐܢܫ̈ܐ، ܘܒܘܫ ܚܕܟܐ ܫܘܠ ܩܕ ܐܢܐ ܒܚܫܒܢ ܟܠ ܚܕ ܡܢܢ، ܟܠ ܚܕ ܐܬܘܪܝܐ ܩܕ ܓܘ ܓܠܘܬܐ ܝܠܗ، ܝܠܗ ܘܠܝܬܗ ܩܕ ܥܒܕ ܠܗ، ܠܐ ܐܚܟܝ ܡܚܕ ܐܘܡܬܢܝܐ، ܘܗܪ ܗܕܟܐ ܚܕ ܡܫܝܚܝܐ ܓܪܓ ܐܗܐ ܫܘܠܐ ܥܒܕܚ ܠܗ ܩܕ ܐܢܝ ܚܘܪܙܐ ܣܢܕܚ ܠܗܘܢ، ܐܢܝ ܒܚܫܬܢ ܓܘ ܕܐܢܝ ܦܪ̈ܝܫܐ program ܩܕ ܦܝܫܐ ܬܘܒܪܐ، ܩܕ ܐܡܨܚ ܗܘܝ ܠܢ ܚܕ ܣܗܡܐ ܙܥܘܪܐ ܓܘ ܗܝܪܬܐ، ܩܐ ܐܡܨܚ ܟܠ ܚܕ ܫܘܠܐ ܕܡܝܕܢ ܦܠܛ ܠܗ ܥܒܕܚ. ܣܝܥܬܐ ܕܥܘܕܪܢܐ ܒܫܢ̈ܐ ܝܠܗ ܗܘܝܬ ܠܗ ܗܝܪܢܬܐ ܓܘ ܦܪ̈ܝܫܐ project، ܗܪ ܓܘܪ ܡܝܩܪܐ ܣܪܓܘܢ ܠܐܟܐ ܐܚܘܢܝ ܦܩܘܕܐ ܝܠܗ ܓܘ project ܦܪ̈ܝܫܐ، ܘܐܕܝܐ ܐܗܐ ܓܘܢܚܐ ܕܩܕ ܐܬܐ ܠܗ ܒܪܫ ܡܠܬܢ ܓܘ ܕܐܢܝ ܬܪܝ ܫܢ̈ܐ ܐܚܪ̈ܝܐ ܪܒܐ ܟܬܘܢ ܝܠܗ، ܪܒܐ ܝܩܘܪܬܐ ܝܠܗ، ܚܕ ܐܝܟܢܝܘܬܐ ܕܡܓܕ ܪܒܐ ܡܦܫܡܢܬܐ ܝܠܗ. ܘܡܢܕܪܫ ܐܢܐ ܒܛܠܒܢ ܡܢܘܟܘܢ، ܡܢ ܟܠ ܚܕ ܐܢܫܐ ܩܕ ܓܫܘܩܐ ܝܠܗ ܦܪܣܩܐ، ܐܢ ܒܚܝܐ ܝܬܘܢ ܓܘ Bay Area، ܓܘ San Francisco، ܐܘܦ ܕܘܟܢ̈ܐ ܐܚܪ̈ܢܐ ܩܕ ܟܐ ܡܨܝܬܘܢ ܗܘܝܬܘܢ ܐܠܢ، ܗܠܐ ܚܕ ܟܡܝܘܢܬܐ ܙܥܘܪܬܐ ܕܦܬܩ̈ܐ ܦܝܫܐ ܝܢܐ، ܐܢ ܒܣܡܐ ܠܘܟܘܢ، ܩܪܝܡܘܢ ܥܠ ܬܠܝܦܘܢ ܩܕ ܥܠ screen ܒܚܙܝܐ ܝܬܘܢ، ܝܢ ܚܘܫܘܢ ܥܠ website ܕܣܝܥܬܐ ܕܥܘܕܪܢܐ، ܫܩܘܠܘܢ ܠܗܘܢ ܐܢܝ ܬܝܟܬ̈ܐ، ܫܪܟܘܢ ܓܘ ܕܐܗܐ ܒܪܢܡܐ، ܓܘ ܕܐܗܐ ܚܘܪܙܐ، ܘܗܘܝܡܘܢ ܗܝܪܢܐ، ܗܘܝܡܘܢ supportive ܕܟܠ ܐܢܝ ܦܘܠܚܢ̈ܐ ܩܕ ܣܝܥܬܐ ܕܥܘܕܪܢܐ ܥܒܕܐ ܝܠܗ، ܩܕ ܐܡܨܚ ܚܕ ܗܝܪܬܐ ܗܘܚ ܥܒܝܕܐ ܩܐ ܒܢܝ̈ ܡܠܬܢ. ܡܝܩܪܐ ܣܪܓܘܢ، ܐܙܠܚ ܚܕܟܡܐ commercial ܚܙܚ ܓܘ ܕܐܗܐ ܣܗܡܐ. ܚܪܬܐ ܒܬ ܕܥܪܚ ܩܕ ܡܢܕܪܫ ܒܬ ܗܘܚ ܥܡܘܟܘܢ ܚܕܟܡܐ ܒܘܩܪ̈ܐ ܐܚܪ̈ܢܐ. ܒܣܝܡܐ. Events in Iraq and Syria have steadily crippled the war-torn countries and resulted in humanitarian crises that have caused hundreds of thousands of families to be internally displaced, fleeing their homes with nothing but the clothes on their backs. What the future holds for the internally displaced people is uncertain, but somehow it is still inspiring to those who want to extend a helping hand. The Assyrian Aid Society of America invites you to Narseh's Taste of the Mediterranean, the annual gala to benefit and stand with our people in the homeland. Since 2002, the annual gala has generated over $1 million to fund humanitarian projects in North Iraq and relief programs for internally displaced Assyrian families during and since the Second Gulf War. Join us on November 7th at the Ritz-Carlton in San Francisco for an evening filled with nostalgic tastes from the Mediterranean and Middle East that includes wine, art, live auction, and much, much more. Let us come together to serve Assyrians in need and create hope for their futures. For more information and purchasing tickets, please call 510-527-9997 or visit us on assyrianaid.org. ܦܠܛܚ ܟܠܢ ܐܬܘܪ̈ܝܐ ܡܢ ܚܘܛܬܐ ܕܢܘܟܪ̈ܝܐ، ܐܢ ܩܕܡܝܐ ܓܘ ܕܘܢܝܐ ܐܝܬ ܠܗ ܗܘܚ ܩܪܝܐ. ܩܘܡܘܢ ܟܠܝ ܝܐ ܒܢܝ̈ ܐܘܡܬܐ ܓܘ ܕܐܗܐ ܙܒܢܐ ܚܕܬܐ، ܡܢ ܒܬܪ 25 ܕܪ̈ܐ ܓܡܥܚ ܚܘܬܐ ܕܚܕܬܐ. ܒܝܬ ܢܗܪܝܢ، ܒܝܬ ܢܗܪܝܢ، ܒܝܬ ܢܗܪܝܢ، ܒܝܬ ܢܗܪܝܢ. إذا قتلك أبو محمد، إذا قتلك ما بي صراف عندنا، بس روح انقتل. جزاك الله خير أخوي. هذا قرش لي. ما أعرف أسوق سيارة أنا. ISIS got way too close to my hometown in Syria, and I'm in Los Angeles sitting and watching. The only weapon I knew how to use was a camera. I wanted to expose their crimes and search for hope. بصراحة ܣܘܪܝܐ ܠܐ ܫܝܠܚ ܡܠܐ ܒܘܛܐ. ܟܠܗ ܝܐ ܢܒܘܠܐ ܣܟܐ ܝܐ ܡܙܒܘܢܐ ܝܐ ܦܠܛܐ ܡܬܪܐ ܗܝܟ. ܟܘܟܐ ܡܬܬܐ ܓܘ قفص. ܕܝ ܡܬܒܝ. ܐܕܟܐ ܝܕܥ ܒܪܝܫܢܝ ܕܐ. They're trying to get rid of our present, our history, our future, as if we were never part of this land. ܓܫܩܢ̈ܐ ܡܘܚܒ̈ܐ، ܡܢܕܪܫ ܒܕܪܝܢ ܫܠܡܐ ܠܘܟܘܢ. ܐܗܐ trailer ܕܩܕ ܓܘܫܩ ܠܘܟܘܢ ܝܠܗ ܕܦܝܠܡܐ ܚܕܬܐ ܕܩܕ ܒܬ ܐܬܐ ܡܢ ܐܘܡܢܢ ܓܢܒܪܐ ܣܪܓܘܢ ܣܥܕܝ. ܫܡܐ ܕܦܝܠܡܐ ܝܠܗ The Silence After the Storm. ܩܕ ܦܝܫܐ ܝܠܗ ܦܝܠܡܒܪܕܪܝ ܓܘ ܐܬܪܐ ܕܥܝܪܩ، ܬܘܪܟܝܐ ܘܣܘܪܝܐ، ܓܘ ܕܗܝ region ܕܚܒܘܪ، ܡܢ ܒܬܪ ܐܢܝ ܓܘܢܚ̈ܐ ܐܚܪ̈ܝܐ ܕܩܕ داعش ܝܢ ISIS ܡܘܝܬܐ ܠܗ ܒܪܫܐ ܕܒܢܝ̈ ܡܠܬܢ. ܐܗܐ ܦܝܠܡ ܒܬ ܐܬܐ، ܒܚܫܒܢ ܓܘ January screen ܒܬ ܗܘܐ. ܐܝܢܐ ܚܕ ܟܐ ܙܥܘܪܐ ܝܠܗ، ܚܕܟܐ ܒܘܫ ܙܘܕܐ ܡܢܗ ܚܕ short version ܘܒܬ ܦܝܫܐ ܡܘܚܙܝܬܐ ܙܐ ܓܘ ܕܐܗܐ ܚܪܡܫܐ ܕܝܘܡܐ ܕܫܒܬܐ ܓܘ ܡܕܝܢܬܐ ܕܣܢ ܦܪܢܣܝܣܟܘ ܓܘ ܚܪܡܫܐ ܕܣܝܥܬܐ ܕܥܘܕܪܢܐ. ܒܚܙܝܐ ܝܬܘܢ ܩܕ ܡܘܕܝ ܥܣܩܘܝ̈ܐ ܡܘܝܐ ܝܢܐ ܒܪܫ ܡܠܬܢ، ܘܐܝܟ ܐܘ ܦܪܨܘܦܐ ܓܘ ܒܢܝ̈ ܡܠܬܢ ܐܡܪܐ ܝܠܗ ܓܘ ܕܐܘܐ movie ܩܕ ܐܝܟ ܚܕ ܛܝܪܚ ܩܕ ܓܘܠܦܢܢ ܙܐ ܦܪܝܡܐ ܝܢܐ. ܡܝܩܪܐ ܣܪܓܘܢ، ܡܘܕܝ ܒܚܫܒܐ ܝܬܘܢ ܒܣ ܕܐܢܝ ܐܗܘܠܬ̈ܐ ܕܐܢ ܒܚܙܝܐ ܝܬܘܢ ܘܐܢܝ ܫܘܠܢ̈ܐ ܥܒܕܚ، ܒܡܓܕ ܡܘ ܥܒܕ ܠܗ ܣܝܥܬܐ ܕܥܘܕܪܢܐ ܩܐ ܕܐܢܝ ܐܢܫ̈ܐ؟ ܡܘ ܝܠܗ؟ Well، ܣܝܥܬܐ ܕܥܘܕܪܢܐ ܟܡ ܗܣܢܝ ܩܐܠܗ ܝܠܗ ܩܕ ܓܪܒܐ ܡܩܡܐ ܙܘܙܐ، fundraising ܥܒܕܝ، ܡܡܛܚ ܠܗ ܒܣܒܒ ܒܙܘܙܐ ܬܡܐ ܡܨܝ ܝܢܐ ܡܡܛܝ ܗܝܪܬܐ ܩܐ ܕܐܢܝ ܐܢܫ̈ܐ ܕܝܢܐ ܥܪܘܩܐ. ܡܢ ܒܐܠܦ̈ܐ ܕܣܠܝܬ̈ܐ ܕܡܐܟܘܠܬܐ ܗܠ ܕܝ ܦܘܠܝܚ ܟܝܣܝܬ̈ܐ ܕܐܟܠܬܐ. ܒܐܡܐ mattresses ܐܢܝ ܩܕ ܕܡܟܝ ܥܠܝܗܝ ܝܠ̈ܐ ܙܥܘܪ̈ܐ. ܒܐܠܦ̈ܐ ܕܒܠܢܟܝܬ̈ܐ ܩܕ ܡܟܣܝ ܥܕܢܐ ܕܣܬܘܐ. ܚܪܬܐ ܥܕܢܐ ܗܘܐ ܠܗ ܚܡܐ ܣܦܪ، ܓܘܪܒ ܠܢ ܙܒܢܚ ܠܗܘܢ ܩܬܝܗܝ ܚܕܟܡܐ fans، ܐܢܝ ܩܕ ܬܡܐ ܦܘܚܐ at least ܠܐ ܚܡܐ، ܡܢ ܚܡܐ ܥܓܙܝ ܪܒܐ. صندوق ܓܕܝܠܐ ܒܥܝ ܗܘܐ، ܓܕܝܠܐ، ܒܐܡܐ صندوق ܓܕܝܠܐ. ܚܪܬܐ ܥܕܢܐ ܕܣܬܘܐ ܣܛܘܦܬ̈ܐ ܒܥܝ ܡܫܚܢܬܐ، ܡܫܚܢܝܬ̈ܐ، ܐܢܝ ܐܣܦܪ ܒܥܝ ܓܙ. ܚܕܟܡܐ ܡܢ ܥܪܘܩܐ ܕܝܢ ܐܬܐ ܠܗܘܢ ܨܠܝ ܠܗ ܓܘ dormitories ܕܣܝܥܬܐ ܕܥܘܕܪܢܐ، ܒܬܡܐ ܥܕܢܐ. ܝܢ ܬܐ ܒܪܩܐ ܗܘܐ ܠܗ ܒܨܘܪܐ، ܣܒܒ ܪܒܐ ܡܦܠܘܚܐ ܒܪܩܐ. ܡܘܙܝܕܚ ܒܪܩܐ ܕܬܡܐ. ܐܕܝܐ ܓܪܘܒܚ caravans، ܡܢ ܚܕ ܫܘܬܐܣܐ ܒܢܝܚ caravans ܒܙܒܢܚ ܩܕ ܐܢܝ ܝܬܒܝ ܓܘ caravans، ܩܕ ܐܢܝ dormitory ܡܣܟܢ̈ܐ ܝܠ̈ܐ ܙܥܘܪ̈ܐ، ܐܕܝ ܡܕܪ̈ܫܝܬܐ ܫܘܪܝ ܠܗܘܢ، ܩܕ ܡܨܝ ܕܥܪܝ ܥܠܝܗܝ ܐܙܠܝ ܡܕܪ̈ܫܝܬܐ ܬܡܐ. ܝܥܢܝ ܡܘ ܬܢܘܟ، ܝܥܢܝ ܟܡܐ ܕܬܢܬ ܒܨܘܪܘܬܐ ܠܐ ܝܠܗ ܡܠܝܢܬܐ، ܒܝܕܥܝܐ ܙܘܕܐ ܡܢ 150 ܐܠܦ̈ܐ ܦܪ̈ܨܘܦܐ ܥܪܝܩܐ ܝܢܐ. ܘܐܚܢܢ ܝܥܢܝ ܓܪܘܒܚ ܡܡܛܝܚ ܡܨܝܬܢ ܓܒܐ. ܗܠܒܬ، ܗܪ ܐܢܝ ܫܘܠܢ̈ܐ ܕܥܒܕܚ ܗܘܐ ܩܕܡܬܐ ܒܥܝܚ ܦܝܫܝ ܠܩܕܡܐ، ܡܕܪ̈ܫܝܬܢ، ܪ̈ܒܝܢܢ، ܫܬܘܢ، ܟܠܗ ܓܪܓ ܐܢܝ ܗܡܫܐ ܐܙܠܝ ܠܩܕܡܐ ܒܣܒܒ ܠܐ ܒܥܝܚ ܙܝܢܐ ܡܚܚ ܠܕܐܢܝ. ܐܝ ܝܠܗ ܚܕ ܒܘܩܪܐ ܕܪܒܐ ܐܢܫ̈ܐ ܩܕ ܐܡܪܝ ܠܗ ܐܝܐ ܣܝܥܬܐ ܕܥܘܕܪܢܐ ܡܘܢܫܝܬܐ ܝܠܗ ܒܙܐ ܕܡܕܪܣܐ؟ ܠܐ. أبداً. ܐܚܢܢ ܪ̈ܒܝܢ ܐܝܬܠܢ، ܪ̈ܒܝܐ ܐܝܬܠܢ lecturers ܩܪܚ ܠܗܘܢ، ܣܒܒ ܝܥܢܝ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܢܝ ܒܥܝܚ ܡܝܬܚ ܠܗܘܢ ܩܕ ܡܩܪܝ ܠܫܢܐ ܕܝܢ ܬܡܐ، ܐܢܝ ܗܘܟܡܐ ܠܐ ܦܪܥܝ ܠܗܘܢ، ܓܪܓ ܐܚܢܢ ܦܪܥܚ ܠܗܘܢ. ܐܢܐ buses ܕܠܒܠܬܐ ܕܝܠ̈ܐ ܙܥܘܪ̈ܐ، ܐܢܐ ܗܠܐ ܝܠܗ ܦܪܝܫܚܐ ܝܠܗ ܠܩܕܡܐ، ܡܡܛܘܝܚ ܩܬܗ. ܐܚܪܬܐ ܕܐ ܟܬܒ̈ܐ ܕܝܢܐ ܣܢܝܩܐ ܥܠܝܗܝ، ܐܝܢܐ ܠܐ ܝܢܐ ܡܨܝܐ ܒܨܡܘܢܐ، ܓܪܓ ܥܒܕܚ ܠܗܘܢ Xerox، ܐܢܝ ܥܒܕܚ ܗܘ ܫܘܠܐ. ܘܚܕ ܚܕ ܓܗܐ ܒܥܝܢܐ ܦܢܣܝܠܐ ܗܕܟܐ ܡܢܕܝܢ̈ܐ، ܗܘܝ ܚܕܟܡܐ ܫܘܬܐܣ̈ܐ. ܐܢܐ ܡܘܢܫܝ ܠܝ ܒܥܝܢ ܗܘܐ ܚܕ ܡܢ ܟܬܒ̈ܐ ܡܝܬܝܢ ܗܘܐ ܠܗ ܠكاميرا ܡܚܙܢ ܗܘܐ ܠܗ ܩܕ ܡܘܓܘܪ ܟܡܐ ܫܦܝܪܐ ܟܠ ܟܬܒ̈ܐ ܕscience ܡܐ ܕܟܠܗ ܦܝܫܐ ܝܢܐ ܬܘܪܓܡܐ ܒܗܝܪܝܣ ܕܥܘܕܪܢܐ ܠܫܢܐ ܓܢܢ. ܣܢܝܩܘܬܐ ܪܒܐ ܝܠܗ. ܣܢܝܩܘܬܐ ܐܝܟ ܬܢܝܬܘܢ ܐܝܬ ܡܓܕ ܪܒܐ ܝܠܗ. ܝܥܢܝ ܡܘܕܝ ܝܠܗ ܒܥܘܬܐ ܕܝܘܟܘܢ ܡܢ ܐܢܫ̈ܐ ܩܐ ܫܪܟܬܐ ܕܓܘ ܕܐܢܐ ܚܘܪܙܐ؟ ܐܢܐ ܚܫܒܢ ܟܠ ܐܢܫܐ ܐܝܟ ܡܨܝܬܘ ܓܝܒܐ، ܓܪܒ ܗܝܪ، ܒܝܕܥܝܢ ܩܬܢ ܗܡܫܐ ܐܡܪܐ ܗܠ ܐܝܡܢ ܒܗܝܪܚ، ܘܗܠ ܐܝܡܢ، ܘܗܠ ܐܝܡܢ. ܐܝܬ ܡܓܕ ܗܠ ܐܝܡܢ ܠܐ ܡܨܚ ܬܢܚ ܗܠ ܐܝܡܢ، ܗܠ ܐܗܘܠܬܐ ܕܐܘܡܬܢ ܕܪܙܐ، ܙܪܙܐ ܬܡܐ. ܠܐ ܡܨܚ ܬܢܚ ܟܠܚ، ܒܐܢܐ ܐܚܪܢܐ، ܐܫܬܐ ܗܘܝܪܝ ܐܚܪܢܐ ܠܐ ܗܝܪܢ. ܝܢ ܐܝ ܪܚܫ ܗܘܝܪܝ، ܪܚ ܒܬ ܠܐ ܗܝܪܢ. ܠܐ ܡܨܚ. ܐܢܐ ܦܪܨܘܦܐܝܬ ܠܐ ܡܨܢ ܐܙܠܢ ܪܫܝ ܡܬܢ ܕܡܟܢ ܘܬܢܢ ܟܡܐ ܕܝ ܨܦܝܝ ܝܠܗ. ܣܒܒ ܒܝܕܥܝܢ ܬܡܐ ܣܢܝܩܐ ܝܢܐ. ܐܝܕܢ ܡܨܝܢ ܗܝܪܢ، ܗܝܪܬܐ ܝܗܒܢ، ܒܪܫܢ ܓܘܢܐܝܬ ܐܢܐ ܦܪܨܘܦܐܝܬ، ܩܕ ܝܥܢܝ ܐܢܐ ܐܢܫ̈ܐ ܚܕ ܗܝܪܬܐ ܡܡܛܝ ܠܝ ܩܬܗ. ܐܢ ܗܘܝܐ، ܐܢ 5 ܕܘܠܪ̈ܐ، 10 ܕܘܠܪ̈ܐ، 1000 ܕܘܠܪ̈ܐ، 50000، ܐܝܟ ܡܨܝܬܘܢ ܓܝܒܐ، ܒܗܝܪܐ. ܐܢ ܠܐ ܡܨܝܬܘܢ ܐܬܝܬܘܢ ܩܐ ܕܐܝܐ ܚܪܡܫܐ ܕܢܪܣܝ ܕܝܘܝܕ، ܡܨܝܬܘܢ ܫܕܪܝܬܘܢ ܚܕ donation. ܕܐܟܝ، ܐܢ ܠܝܬ ܠܘܟܘܢ ܡܨܝܬܐ ܐܬܝܬܘܢ. ܝܥܢܝ ܐܝܬܘܢ ܐܘܪ̈ܚܬܐ ܦܪ̈ܝܫܐ. ܟܠ ܚܕ ܦܪܨܘܦܐ ܐܢܐ ܒܚܫܒܢ ܒܡܢܕܝ ܕܓܢܗ، ܗܪ ܐܕܢ ܩܕ ܐܕܝ ܩܪܒܘܢܐ ܩܐ ܠܝܕܐ ܙܥܘܪܐ ܕܘܟ ܟܠܗ، ܩܕ ܐܢܫ̈ܐ ܚܕܪ̈ܘܢܢ ܥܙܝܙ̈ܢ ܙܒܢܐ ܚܕ ܟܡܝܘܢܬܐ ܡܬܝܡܘܢ ܠܗ ܓܘ budget ܘܟܘܢ ܬܚܡܢܘܢ ܩܕ ܚܕ ܗܝܪܬܐ ܙܘܝܐ، ܚܕ cadeau ܙܐ، ܚܕ gift ܙܐ ܫܩܠܚ ܩܕ ܒܠܟܐ ܕܝܬ ܠܗܘܢ ܐܚܪܢܐ ܚܕ ܐܢܫܐ ܩܕ ܩܬܗ. ܥܕܢܐ ܕChristmas ܟܐ ܥܒܕܚ ܠܗ ܗܡܫܐ، ܟܐ ܫܕܪܚ ܚܕ ܟܡܝܘܬܐ ܙܘܙܐ، ܩܕ ܙܒܢܝ ܚܕܟܡܐ ܦܫܫ̈ܐ ܩܕ ܐܢܝ ܝܠ̈ܐ ܙܥܘܪ̈ܐ ܩܕ ܡܚܕܚ ܠܗܘܢ. ܝܕܥܬ ܟܬܘܢ ܠܗ ܪܒܐ، ܡܓܕ ܪܒܐ ܟܬܘܢ ܠܗ. ܗܐ، ܗܪ ܗܕܟܐ ܕܐܡܪܬܘܢ ܐܝܬ ܡܓܕ ܟܬܘܢ ܠܗ ܟܘܢ ܐܗܐ ܪܒܐ ܓܘܪܬܐ ܡܣܠܐ ܝܠܗ، ܚܕ ܒܪܢܫܘܬܐ ܓܘܪܬܐ ܝܠܗ ܘܫܘܠܐ ܓܘܪܐ ܝܠܗ، ܐܢܐ ܒܚܫܒܢ ܟܠ ܚܕ ܡܢܢ ܓܪܓ ܗܘܚ ܐܝܬ ܡܓܕ، ܐܚܢܢ ܛܥܢܢ̈ܐ ܕܡܢܬܚ ܪܒܐ ܡܢ ܟܠܗ ܣܢܕܢ̈ܐ ܕܝܢ. ܐܝܬ ܡܓܕ ܐܗܐ ܫܢܬܐ ܕܥܒܪ، ܐܝ ܟܠܗ ܒܣܝܡܐ ܩܐ ܣܢܕ ܠܗܘܢ. ܐܝܟ ܬܢܚ ܩܐ ܫܢܬܐ ܕܥܒܪ، ܐܝܕܢ ܫܘܪܐ ܠܢ ܒܝܪܚܐ ܕ6 ܫܘܪܐ ܠܗ ܐܗܐ ܩܨܬ ܩܘܡ ܠܗ. ܙܘܕܐ ܡܢ 1 ܡܠܝܘܢ ܕܘܠܪ̈ܐ ܫܘܕܪܚ ܙܘܙܐ، ܩܕ ܙܒܢܝ ܡܢܕܝ ܩܐ ܕܐܢܝ ܐܢܫ̈ܐ ܕܝܢ ܥܪܘܩܐ ܘܩܐ ܗܝܪܬܐ. ܝܥܢܝ ܐܝܬܠܢ ܪܒܐ ܫܘܬܐܣ̈ܐ ܦܪ̈ܝܫܐ ܦܪ̈ܝܫܐ ܗܝܪܢ، ܐܕܝܐ ܒܬ ܐܬܢ ܫܡܢ̈ܐ ܒܥܝܬ ܬܢܝܡܘܢ، ܗܡܙܡܘܢ ܚܕܟܡܐ ܡܢܝ ܝܢܐ ܣܢܕܢ̈ܐ ܡܢ ܫܘܬܐܣ̈ܐ ܕܝܢ، ܐܝ ܒܣܝܡܐ ܟܠܗ، ܐܝܢܐ ܚܕ ܡܢܝܗܝ ܝܠܗ ܗܠܒܬ ܫܝܟܓܘ، ܡܘܬܒܐ ܕܫܝܟܓܘ، ܡܝܩܪܐ ܫܝܒܐ ܡܢܕܘ ܝܠܗ ܬܫܒܪܢܐ، ܗܡܫܐ ܡܛܝܢܐ ܠܗܝܪܬܐ ܒܪܒܐ ܙܘܙܐ ܓܘܪܐ، ܡܡܛܝܢܐ ܗܝܪܬܐ. ܐܚܪܬܐ ܝܠܗ ܫܘܬܐܣܐ ܕܟܪ̈ܣܛܝܢܐ، ܡܝܩܪܬܐ ܓܘܠܝܢܐ ܬܝܡܘܪܙܝ، ܝܠܗ ICRC، Iraqi Christian Relief. ܐܝܢ ܗܡܫܐ ܓܘܪܒܬܐ ܝܠܗ ܡܛܝܐ ܠܩܠܢ ܗܘܪܢ، ܟܐܙܐ ܩܐ ܢܘܟܪ̈ܝܐ ܟܪ̈ܣܛܝܢܐ، ܥܕܬ̈ܐ ܦܪ̈ܝܫܐ ܦܪ̈ܝܫܐ، ܓܘ ܟܠ ܐܡܪܝܟܐ، ܝܘܝܐ ܗܘܝܐ ܒܣܝܡܬܐ ܓܘܠܝܢܐ، ܡܓܕ ܐܢܐ ܦܪܨܘܦܐܝܬ ܚܙܝܢ ܡܘܓܘܪܐ ܡܢܕܝ ܥܒܕ ܠܗ ܙܚܡܬ ܒܓܪܫܐ ܬܪܝܫܒܥܐ ܡܢ ܩܕܡ ܕܝܙܐ ܥܡܐ ܗܘܐ ܓܘ ܠܘܣ ܐܢܓܠܣ ܓܘ ܚܘܪܙܐ ܣܝܥܬܐ ܕܪܢܐ. ܒܫܢܐ ܐܬܝܬܐ ܟܣܠܘܟܘܢ، ܝܐ. ܘܕܗܝ ܥܕܢܐ ܕܗܪ ܠܐܟܐ ܓܘ ܣܢ ܗܘܙܐ، ܐܝܐ ܒܣܝܡܬܐ ܥܕܬܐ ܐܬܘܪܝܬܐ ܐܘܢܓܠܝܬܐ، ܗܡܫܐ ܗܘܝܬ ܠܗ ܣܢܕܢܬܐ ܩܬܢ، ܗܡܫܐ ܡܡܛܝܬ ܠܗ ܗܝܪ̈ܝܬܐ ܡܢ ܗܕܡ̈ܐ ܕܝܗ. ܘܥܕܬ̈ܐ ܠܐ ܟܪ̈ܣܛܝܢܐ، ܒܐܘܪܚܐ ܕܫܘܬܐܣ̈ܐ ܦܪ̈ܝܫܐ، ܚܕ ܡܢܝܗܝ ܝܠܗ ܩܪܚ ܠܗ The Cradle Fund، ܐܗܐ ܫܘܬܐܣܐ ܟܪܣܛܝܢܐ ܝܠܗ، ܒ100,000 ܕܘܠܪ̈ܐ ܫܘܕܪܐ ܝܢܐ ܩܬܢ. So ܐܝܟ ܕܐܡܝܪܝ، ܩܐ ܕܐܗܐ ܫܢܬܐ ܝܘܢ ܒܫܪܢ ܫܕܪܚ 1 ܡܠܝܘܢ. ܩܐ ܕܐܗܐ ܫܢܬܐ، ܫܢܬܐ 2015، ܗܠ ܐܕܝܐ ܙܘܕܐ ܡܢ 1,800,000 ܕܘܠܪ̈ܐ ܡܡܛܝܚ ܗܝܪܬܐ ܩܐ ܐܢܫ̈ܐ ܕܝܢ ܬܡܐ. ܐܝܢܐ ܡܘܕܝ ܗܝܪܬܐ ܡܡܛܘܝܚ، ܫܡܬ ܡܡܛܘܝܚ، ܐܝܢܐ ܒܘܫ ܣܢܝܩܘܬܐ ܒܙܝܕܐ ܝܠܗ. ܐܗܐ ܩܨܬ ܗܘܝܬ ܠܗ ܓܘ ܣܘܪܝܐ، ܓܘ ܚܒܘܪ. ܕܘܟ ܩܪܒܘܢܐ ܠܚܕ ܫܢܬܐ، ܝܥܢܝ ܕܘܙ ܗܠܐ ܥܝܪܩ ܠܐ ܝܠܗ ܦܪܩܬܐ، ܕܣܘܪܝܐ ܙܐ ܙܝܕ ܠܗ. ܐܝܬ ܐܢܝ ܕܬܡܐ ܒܐܘܪܚܐ ܕܣܝܥܬܐ ܕܥܘܕܪܢܐ ܕܥܝܪܩ، ܐܢܝ ܝܗܒܢܐ ܒܫܩܠܢܐ ܡܢܝܗܝ، ܡܡܛܘܝܢܐ ܩܐ ܩܡܫܠܝ، ܩܐ ܬܡܐ ܗܝܪܬܐ ܡܡܛܘܝܢܐ. ܕܐܘܪܚܐ ܡܨܚ ܡܡܛܚ ܠܗ. ܣܢܝܩܘܬܐ ܪܒܐ ܝܠܗ. ܣܢܝܩܘܬܐ ܪܒܐ ܝܠܗ. ܓܫܩܢ ܡܘܩܒܚ ܒܚܙܝܐ ܝܬܘܢ ܐܚܘܢܢ ܣܪܓܘܢ ܗܩܘܝܐ ܝܠܗ، ܘܡܪܢ ܐܠܨܝܬܐ ܝܠܗ ܩܕ ܟܠܢ ܗܘܚ ܣܢܕܢ̈ܐ ܕܐܢܝ ܚܘܪܙܐ ܘܕܐܢܝ ܗܝܪ̈ܝܬܐ. ܐܗܐ telephone number ܒܚܙܝܐ ܝܬܘܢ ܥܠ screen، ܟܐ ܡܨܝܬܘܢ ܩܪܝܬܘܢ ܩܐ ܫܩܠܬܐ ܕܦܬܩܘܟܘܢ، ܝܢ ܐܢ ܒܚܫܒܐ ܝܬܘܢ ܠܐ ܡܨܝܬܘܢ ܫܪܟܝܬܘܢ ܓܘ ܕܐܗܐ ܪܡܫܐ ܐܝܟ ܡܝܩܪܐ ܣܪܓܘܢ ܐܡܝܪܗ، ܟܠ ܚܕ amount donation ܩܕ ܟܐ ܡܨܝܬܘܢ ܝܗܒܝܬܘܢ، ܕܒܚܝܬܘܢ ܩܐ ܣܝܥܬܐ ܕܥܘܕܪܢܐ، ܪܒܐ ܡܢܬܘܟܘܢ ܒܛܠܒܐ ܝܘܚ ܩܕ ܐܗܐ ܫܘܠܐ ܥܒܕܝܬܘܢ ܠܗ، ܗܘܝܬܘܢ ܗܝܪܢ̈ܐ، ܩܕ ܡܨܚ ܩܐ ܥܐܕܐ ܙܥܘܪܐ ܩܕ ܩܪܒܘܢ ܠܗ ܩܐ Christmas، ܡܨܚ ܗܝܪܚ ܠܗܘܢ ܘܫܕܪܚ ܐܢܝ ܙܘܙ̈ܐ ܩܐ ܕܐܢܝ ܥܒܘܕܝܬ̈ܐ ܩܕ ܠܙܡ ܝܢܐ ܩܐ ܕܐܢܝ ܥܐܕܐ ܙܥܘܪܐ. ܡܝܩܪܐ ܣܪܓܘܢ، ܒܥܝܬܘܢ ܗܘܐ ܒܙܐ ܕܚܕ ܪܡܫܐ ܕܝܘܡܐ ܕܫܒܬܐ ܓܘ San Francisco ܝܗܒܝܬܘܢ ܗܘܐ ܚܕ ܢܘܗܪܐ ܦܪܡܢ ܒܣ ܐܚܪܢܐ ܩܐ ܝܘܡܐ ܕܫܒܬܐ، ܫܪܘܝܐ ܝܘܚ ܣܥܬ 6، ܐܝܐ ܝܠܗ ܟܬܢ ܩܐ ܟܠܘܟܘܢ ܐܬܝܬܘܢ، ܫܪܘܝܐ ܝܠܗ ܣܥܬ 6، ܣܥܬ 7 ܥܒܪܚ ܓܘ ܐܘܢܐ ܕballroom ܩܕ ܫܪܚ ܠܗ ܚܕ ܪܡܫܐ، ܡܢ، ܐܝܬܠܗ ܚܕ RSVP، ܐܝܬܠܗ، ܐܬܝܬܘܢ ܡܢܗ ܩܐ ܚܕܟܡܐ ܐܢܫ̈ܐ ܫܘܕܪܚ ܒܐܡܝܐ ܫܘܕܪܚ. ܬܠܡܕܐ ܟܡܐ ܡܢܗ ܩܘܒܠܘ ܝܢܐ ܠܐ ܝܢܐ ܩܘܒܠܘ، ܘܒܕܗܝ ܥܕܢܐ، ܝܥܢܝ ܒܣܦܪܚ ܥܡ ܕܝܢ ܐܬܐ. ܐܡܘ ܬܢܘܟܘܢ ܕܡܓܕ، ܐܝܟ ܕܐܡܝܪܗ ܡܪܘܕܝܢ، ܣܢܝܩܘܬܐ ܪܒܐ ܝܠܗ. ܐܢܐ ܝܕܥܢ ܚܕܟܡܐ ܐܢܫ̈ܐ ܐܡܪܐ ܐܚܪܢܐ ܗܠ ܐܝܡܢ. ܙܐ، ܠܕܐܗܐ ܫܘܠܐ ܓܪܓ ܡܛܚ، ܗܝܪܬܐ ܡܛܚ. ܠܚܠܘܠܢ̈ܢ ܡܛܚ، ܠܥܕܬܢ ܡܛܚ، ܠܟܠ ܕܘܟܢ̈ܐ ܓܪܓ ܡܛܚ. ܝܥܢܝ ܓܪܓ ܗܝܪܚ ܡܢ ܟܠ ܓܒܐ ܡܨܚ ܗܝܪܚ. ܐܢܐ ܚܕܟܡܐ ܟܠܦܬܐ ܐܝܬܢ ܝܕܥܢ ܩܕ ܒܠ ܚܕ ܣܗܡܐ ܕܕܒܚܝܬ̈ܐ ܐܬܐ ܠܗܘܢ، ܒܕܒܚܐ ܝܢܐ ܩܐ ܣܝܥܬܐ ܕܥܘܕܪܢܐ. ܝܥܢܝ ܙܐ ܡܘܕ ܬܚܡܢܬܐ. ܚܕ ܦܪܨܘܦܐ ܓܘ New York ܗܘܐ، ܒܓܘܪܐ ܗܘܐ، ܚܠܘܝܐ ܝܠܗ ܐܡܝܪܗܘܢ ܙܘܙ̈ܐ، you know، ܗܝܪܬܐ ܩܐ ܦܫܟܫ̈ܐ، ܩܐ ܚܠܘܝܐ ܝܠܗ ܐܡܝܪܗܘܢ ܟܠ ܕܒܝܚܐ ܠܗܘܢ ܩܐ ܣܝܥܬܐ ܕܥܘܕܪܢܐ. ܝܥܢܝ ܐܝܬ ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܡܨܬ ܐܚܪ. ܐܝܬܠܗ ܣܢܝܩܘܬܐ ܪܒܐ ܝܠܗ، ܘܐܝܟ ܕܐܡܝܪܝ، ܟܠ ܚܕ ܡܨܝܬܘ، ܐܝܬ ܐܢܫ̈ܐ ܡܨܝ ܕܒܚܝ 5 ܕܘܠܪ، ܐܝܬ ܐܢܫ̈ܐ ܡܨܝ ܕܒܚܝ 50، 500، 1000، 5000، ܟܠ ܚܕ ܡܨܝܬܘ. ܐܝܢ ܒܝܠܘܟ ܒܐܠܗܐ ܝܠܗ، ܫܡܐ ܡܨܝܬܘܟ ܐܝܬܠܘܟ، ܫܡܐ ܡܨܝܬܐ ܐܝܬܠܘܟ ܐܢܬ ܡܨܬ ܓܪܒܬ ܗܝܪܬ. So ܒܣܡܐ ܠܘܟܘܢ، ܒܣܡܐ ܠܘܟܘܢ. ܝܥܢܝ ܕܡܓܕ، ܝܥܢܝ، ܣܢܝܩܘܬܐ ܪܒܐ ܝܠܗ، ܘܒܒܥܝܐ ܡܢ ܟܠܗ ܪܒܐ ܐܢܫ̈ܐ ܝܕܥܝ ܠܝ ܐܢܐ ܦܪܨܘܦܐܝܬ، ܡܢ ܚܒܪ̈ܘܬܐ، ܚܙܡܢ̈ܐ، ܡܢ ܥܒܘܕ̈ܐ، ܡܢ ܣܢܕܢ̈ܐ، ܒܫܢ̈ܐ ܐܢܐ ܗܘܝܢ ܦܘܠܚܢܐ ܡܢܝܗܝ ܝܕܥܝ ܠܝ، ܒܛܠܒܐ ܡܢܝܗܝ ܐܕܝܘܡ ܝܘܡܐ ܩܝܡܝ ܡܚܝ ܬܠܦܘܢ، ܫܩܠܝ ܐܬܝ ܩܐ ܕܗܘ ܪܡܫܐ، ܐܢ ܒܫܪܝ، ܐܢ ܠܐ، ܠܕܐܗܐ ܬܠܦܘܢ ܡܚܙܘܝܐ ܝܠܗ 527-9997، ܝܠܗ office ܓܘ Berkeley. ܐܢ ܠܐ، ܐܙܠ website ܕܝܢ، assyrianaid.org. ܒܕܗܝ ܥܕܢܐ ܐܢ ܠܝܬ ܠܗܘܢ ܒܫܪܬܐ ܐܬܝ، ܫܕܪܝ ܚܕ ܕܒܚܬܐ. ܕܡܓܕ ܠܙܡ ܝܠܗ، ܘܓܒܘܬܢ ܝܠܗ ܟܠܢ. ܐܢܐ ܙܐ ܗܪ ܗܕܟܐ ܕܡܝܩܪܐ ܣܪܓܘܢ ܐܡܪܐ ܝܠܗ، ܝܥܢܝ ܡܢܕܪܫ ܗܘܝܐ ܝܠܗ ܚܕ ܬܢܝܬܐ. ܗܝܟ ܚܕ ܦܪܨܘܦܐ ܓܘ ܣܝܥܬܐ ܕܥܘܕܪܢܐ ܠܐ ܝܠܗ ܒܫܩܠܐ ܗܝܟ ܚܕ ܙܘܙܐ ܩܐ ܓܢܗ، ܗܝܟ ܚܕ ܗܩܐ، ܗܝܟ ܚܕ ܡܢܕܝ. ܟܠ ܥܒܘܕ̈ܐ ܦܠܚܐ ܝܢܐ volunteer، ܟܠ ܡܬܘܝܐ ܝܢܐ ܡܢ ܥܕܢܐ، ܡܢ ܥܕܢܐ ܕܟܠܦܬܐ، ܡܢ ܥܕܢܐ ܫܘܠܐ ܦܘܠܚܢܐ ܘܚܕܪܐ. ܘܗܡܢ ܕܘܢ ܐܠܝ ܡܪܝܣܐ ܐܢܐ ܚܘܪܙܐ ܪܒܐ ܟܬܘܢ ܠܗ. ܚܬܐ ܗܪ ܐܢܐ ܚܕ ܪܡܫܐ ܚܕ ܡܢܕܝ ܒܠܟܐ ܕܡܐ ܪܒܐ ܣܕܐ. ܐܝܢܐ ܡܪܐ ܕܐܝܬ ܠܗ ܚܕ ܝܠܐ ܒܣ ܦܠܚܐ ܝܠܗ، ܐܡܪܝܟܝܐ ܝܠܗ. ܐܝܢܐ ܐܘܢ ܟܐ ܦܠܚ، ܝܥܢܝ part time، ܐܝܢܐ ܡܬܒܙ ܙܘܕܐ ܣܥܬ̈ܐ، ܐܝܢܐ ܠܐ ܫܩܠ ܗܩܐ. ܐܘܐ ܓܪܓ ܚܕ ܐܢܐ honorary citizenship ܕܐܬܘܪܝܐ ܒܚ. ܒܚܫܒܢ ܝܐ ܨܦܝܝ ܬܚܡܢܬܐ ܝܠܗ. ܓܪܓ ܗܡܙܡܚ ܡܢ ܝܩܪܐ ܬܫܒܪܢܐ ܐܫܘܪ ܝܘܣܦ. ܡܚܫܚܬܐ ܥܒܕܚ ܠܗ. ܕܡܓܕ ܐܘ ܒܣܝܡܐ، Michael Bradley ܝܠܗ manager ܕܝܢ ܓܘ office. ܗܡܫܐ ܪܒܐ ܐܢܫ̈ܐ ܝܕܥܝ ܠܗ، ܟܬܒ̈ܐ correspondence ܟܠܗ ܐܘܢ ܝܥܒܕ ܠܗܘܢ. ܡܝܩܪܐ ܣܪܓܘܢ، ܕܐܟܝ ܝܢܐ price ܕܐܢܝ ticket؟ Price ܕܡܓܕ ܝܥܢܝ، ܒܝܕܥܝܐ ܝܬܘܢ ܝܠܗ ܓܘ Ritz-Carlton، ܚܕ ܕܘܫܬܐ ܛܝܡܢܬܐ، ܫܦܝܪܬܐ. ܫܪܘܝܐ ܝܠܗ ܒ students ܕܝܢ، ܝܠܗ 150 ܕܘܠܪ̈ܐ. ܩܐ students ܥܒܝܕܘܟ ܒܨܘܪܬܐ، ܣܒܒ ܒܠܟܐ ܕܠܐ ܗܘܝܐ ܠܗܘܢ ܡܨܝܬܐ. ܐܝܢܐ ticket ܥܕܬܝ ܝܠܗ 325 ܕܘܠܪ̈ܐ. ܘܚܪܬܐ ܚܕ benefactor ܩܪܝ ܠܗ، ܐܝ ܗܘܝܐ ܝܠܗ 400 ܕܘܠܪ̈ܐ. ܐܝܬ ܚܕܟܡܐ ܐܢܫ̈ܐ ܡܝܙ̈ܐ ܒܫܩܠܐ ܝܢܐ، ܐܝܬ ܡܝܙܐ ܚܕ ܝܠܗ King Sargon، ܡܠܟܐ ܣܪܓܘܢ، 3500 ܕܘܠܪ̈ܐ ܝܠܗ. ܚܪܬܐ ܐܝܬܠܢ ܡܪܫܬܐ ܫܡܝܪܢ table، ܐܢܝ ܚܕܟܡܐ ܒܘܫ ܛܝܡܐ ܝܠܗ، 5000 ܝܢܐ، ܕܐܢ ܝܢܐ ܠܡܨܝܬܐ. ܘܚܪܬܐ ܩܐ ܐܢ ܕܝܢܐ ܩܐ ܡܠܟܐ ܐܫܘܪ ܒܢܝܦܠ، ܗܘ ܛܝܡܐ ܒܘܫ ܙܘܕܐ ܝܠܗ، ܝܠܗ 10000 ܡܝܙ، 10000 ܕܘܠܪ̈ܐ. ܡܝܙ ܒܚܫܒܐ ܝܠܗ ܡܢ 10 ܓܢܬ̈ܐ ܠܡܝܙ ܒܬܝܒܐ ܝܢܐ. ܒܚܝܠܐ ܕܐܠܗܐ، ܐܢܝ ܝܢܐ ܛܝܡܢ̈ܐ، ܘܐܘܪ̈ܚܬܐ ܦܪ̈ܝܫܐ ܒcheck ܝܢ ܒcredit card ܝܢ ܡܘܬܪ ܒܥܝܬܘܢ ܡܚܘܒܬܘܢ، ܐܚܢܢ ܟܡ ܡܨܝ ܒܢܝ̈ ܐܘܡܬܢ ܐܢ ܐܝܬܠܘܟܘܢ ܒܣܡܘܬܐ ܩܕ ܗܘܝܬܘܢ ܥܡܢ ܓܘ ܕܐܘܐ ܚܪܡܫܐ، ܟܡ ܡܨܝܬܘܢ ܩܪܝܬܘܢ ܥܠ ܕܐܝܐ telephone number ܩܕ ܥܠ screen ܒܚܙܝܐ ܝܬܘܢ، ܘܐܢ ܒܟܠ ܚܕ ܥܠܬܐ ܒܚܫܒܬܘܢ ܠܐ ܡܨܝܬܘܢ ܗܘܝܬܘܢ ܓܘ ܕܐܗܐ ܚܘܪܙܐ ܫܪܝܟܝܬܘܢ ܥܡܢ، ܪܒܐ ܫܦܝܪܬܐ ܝܠܗ، ܪܒܐ ܡܢܬܘܟܘܢ ܒܛܥܢܐ ܝܘܚ ܩܕ ܗܝܪܝܬܘܢ ܘܣܢܕܝܬܘܢ ܣܝܥܬܐ ܕܥܘܕܪܢܐ ܒܟܠ ܟܡܝܘܢܬܐ ܙܘܙ̈ܐ ܩܕ ܒܫܘܪܐ ܝܬܘܢ، ܩܕ ܐܚܢܢ ܙܐ ܡܨܚ ܗܝܪܚ ܠܗܘܢ ܩܐ ܒܢܝ̈ ܡܠܬܢ، ܘܡܨܚ ܫܕܪܚ ܙܘܙ̈ܐ ܩܐ ܕܐܢܝ ܩܕ ܩܐ ܕܐܗܐ ܥܕܢܐ ܥܐܕܐ ܙܥܘܪܐ ܩܕ ܗܘܐ ܩܝܪܐ ܝܠܗ ܒܐܬܝܐ ܝܠܗ Christmas، ܩܕ ܐܢܝ ܙܐ ܐܚܢܢ ܡܨܚ ܗܘܝ ܠܢ ܗܝܪܬܐ ܩܬܝܗܝ. ܡܝܩܪܐ ܣܪܓܘܢ، ܒܥܝܢ ܗܘܐ ܒܩܪܢ ܗܘܐ ܩܕ ܐܕܝܐ ܡܘܕܝ ܝܠܗ project ܕܩܕ ܐܕܝܐ ܐܝܬܠܘܟܘܢ ܚܒܪܐ ܓܘ ܕܐܢܝ ܚܕ ܬܪܝ ܝܪ̈ܚܐ focus ܕܣܝܥܬܐ ܕܥܘܕܪܢܐ ܓܘ ܥܝܪܩ؟ ܐܝܐ ܕܚܪܝܬܐ ܝܗܘܐ ܐܢܝ caravans ܡܒܢܘܝܐ ܚܕ 40 ܕܢ̈ܐ، ܩܕ ܐܢܝ ܟܠܦܬ̈ܐ ܡܨܚ ܡܓܘܓܚ ܠܗܘܢ. ܚܕܟܡܐ ܕܘܟܢ̈ܐ ܕܝܢܐ ܦܝܫܐ، ܕܘܫܬܐ ܠܐ ܝܠܗ ܨܦܝܝ، ܚܕ ܣܗܡܐ ܝܗܘܐ ܓܘ dormitory ܦܝܚ ܓܘܓܝ ܥܠܘܗ. ܣܒܒ ܗܘܐ ܪܒܐ ܩܝܪܐ ܝܠܗ. ܗܘܐ ܩܝܪܐ ܝܠܗ ܒܘܫ ܡܨܝ ܐܕܝ. ܒܚܝܠܐ ܕܐܠܗܐ ܡܢ ܐܗܐ ܫܘܠܐ ܬܡܡܚ ܠܗ، ܐܗܐ ܚܘܪܙܐ ܐܚܪܝܐ ܕܝܘܚ ܥܒܕܐ. ܐܚܪܬܐ ܐܝܬ ܗܘܐ ܚܕ medical cases ܪܒܐ ܚܪܒܐ، ܐܢܝ ܕܐ ܡܛܝܚ ܠܗܘܪܐ، ܐܝܬܠܢ، you know، ܐܝܬܠܢ hygiene، ܝܥܢܝ ܡܢܕܝ ܬܡܙܘܬܐ، ܡܢܕܝ ܡܢܕܝܢ̈ܐ ܪܒܐ ܐܢܢܩܝܬܐ ܝܠܗ، ܣܒܒ ܡܪܥܐ ܝܗܒܝ ܓܘ ܕܐܢܝ ܟܡܦ̈ܐ، ܐܢ ܬܡܙܘܬܐ ܠܐ ܗܘܝܐ، ܝܥܢܝ ܗܐ، ܚܕ ܕܪܝܐ ܐܝܬܢ ܣܢܝܩܘܬܐ ܩܐ ܕܐܢܝ ܡܢܕܝܢ̈ܐ sanitation ܘܬܡܙܘܬܐ ܒܘ. ܐܢܐ ܐܝܬ ܐܢܝ ܝܢܐ ܡܢܕܝ، ܘܗܪ ܗܕܟܐ ܐܢܝ project ܕܩܕ ܐܕܝܐ ܐܝܬܠܢ، ܚܕ ܥܕܢܐ ܐܝܬܠܢ ܐܪܚܘܬܐ ܝܘܡ ܫܒܬܐ ܓܘ Arizona، ܩܕ ܓܘ ܣܗܡܐ ܩܕܡܝܐ ܕܚܘܪܙܐ ܒܙܘ ܗܡܙܡ ܠܢ، ܝܗܘܐ ܐܪܚܘܬܐ ܓܘ Los Angeles ܬܪܝ ܫܒܬ̈ܐ ܥܒܪܐ، ܘܐܗܐ ܐܪܚܘܬܐ ܕܣܝܥܬܐ ܕܥܘܕܪܢܐ، ܩܕ ܒܬ ܗܘܝܐ ܐܗܐ ܝܘܡܐ ܕܫܒܬܐ ܓܘ ܡܢܕܝ San Francisco، ܟܠܗ benefit ܘܟܠܗ profit ܕܐܢܝ project ܗܘܝܢܐ ܦܝܫܐ ܡܘܦܠܚܐ ܩܕ ܥܠ ܕܐܢܝ project ܡܨܚ ܦܠܚܚ. ܐܝܬܢ ܚܕ ܢܘܩܙܐ ܐܚܪܝܐ ܟܘܢ ܥܕܢܢ ܕܘܠܗ ܦܪܩܐ. ܒܣ، ܝܐ، ܒܥܝܢ ܡܕܟܪܢ ܚܕ ܩܕ organization ܦܪ̈ܝܫܐ ܦܪ̈ܝܫܐ، ܬܢܝ مثلا ܡܢ ܟܠ 1 دولار ܚܕܟܡܝܘܬܐ ܝܐܙܠܐ ܩܐ expenses، ܡܢ 10، 23% ܝܐܙܠܐ ܩܐ expenses، ܐܢ ܐܚܪܢܐ ܝܐܙܠܝ ܩܐ project driven. ܩܐ ܣܝܥܬܐ ܕܥܘܕܪܢܐ ܒܓܢܢ، ܐܚܢܢ ܡܢ ܟܠ دولار، ܩܘܪܒܐ ܕ90 دولار، 96 ܣܢܬ̈ܐ ܚܫ ܠܗܘܢ ܗܝܪܬܐ. ܐܢܐ ܚܠܛܐ ܐܡܪܝ ܓܘ ܣܗܡܐ ܩܕܡܝܐ 94 ܣܢܬ ܡܚܠܛܐ ܒܛܠܒܢ، 96 ܣܢܬ ܡܢ ܟܠ 1 دولار. So ܪܒܐ ܕܡܓܕ، ܝܥܢܝ، ܐܝܬܠܢ ܐܝܩܪܐ، ܝܥܢܝ، ܚܕܝܚ ܩܕ ܡܨܚ ܐܗܐ ܫܘܠܐ ܬܡܡܚ ܠܗ. ܐܝ ܕܬܪܝ ܒܥܝܢ ܩܕ ܬܢܢ ܩܐ ܐܢܫ̈ܐ ܕܝܢ. ܘܐܗܐ ܒܐܬܝܐ ܝܠܗ ܠܐܝܬܘܬܐ ܒܗܝܪܬܐ ܕvolunteerܢ، ܩܕ ܐܢܝ ܗܝܟ ܚܕ ܙܘܙܐ ܠܐ ܝܢܐ ܒܫܩܠܐ ܩܐ ܓܢܗ ܓܘ ܡܕܝܢܬ̈ܐ ܦܪ̈ܝܫܐ، ܓܘ project ܦܪ̈ܝܫܐ، ܓܘ ܕܐܢܝ ܚܪܡܫܐ، ܓܘ concert، Mesopotamia، ܓܘ ܟܠܗ ܒܐܬܝܐ ܝܢܐ ܒܕܒܚܐ ܝܢܐ ܥܕܢܐ، ܩܕ ܐܗܐ ܫܘܠܐ ܚܘܪܝ، ܠܐ ܦܘܪܥܢܐ ܐܬܐ ܘܗܘܝ ܒܣܝܡܐ ܕܒܚܢ̈ܐ، ܩܕ ܕܒܚܝܬ̈ܐ ܒܙܝܕܐ ܝܢܐ، ܐܝܕܢ ܒܙܝܕܐ ܝܢܐ ܕܒܚܝܬ̈ܐ، ܐܗܐ percentage ܒܨܠܝܐ ܝܠܗ ܒܘܫ، ܒܨܠܝܐ ܝܠܗ ܠܒܬܪܐ. ܒܘܬ ܗܕܐ ܒܘܫ ܡܨܚ ܒܫܘܪܚ ܡܨܚ ܡܡܛܝܚ ܗܝܪܬܐ. ܗܪ ܗܕܟܐ ܕܡܓܕ ܗܘܝ ܒܣܝܡܐ ܟܠܗ ܦܪ̈ܨܘܦܐ، ܒܟܠ ܣܗܡܐ، ܟܠ ܟܡܝܘܢܬܐ ܕܩܕ ܗܘܝܢܐ ܗܝܪܢܐ ܘܕܒܚܢܐ ܙܘܙ̈ܐ. ܐܝܬ ܗܘܐ ܚܕ ܢܘܩܙܐ ܐܚܪܝܐ ܒܥܝܬܘܢ ܗܘܐ؟ ܠܐ، ܐܢܐ ܒܣ ܒܥܝܢ ܛܥܢܢ ܡܢܬܐ ܡܢ ܡܝܩܪܐ ܢܝܢܘܣ ܬܓܒܪܢܐ ܕAMB، ܘܥܒܘܕܐ ܟܠܗ ܠܐܟܐ ܕܡܓܕ ܦܘܠܚܢܐ ܪܒܐ ܩܫܝܐ، ܗܘܝ ܒܣܝܡܐ، ܒܝܕܥܝܢ، ܪܒܐ ܫܘܠܐ ܩܫܝܐ ܝܠܗ ܘܡܢܬܐ ܒܛܠܒܚ ܡܢܗ ܩܕ ܝܗܒܢ ܗܝ ܣܘܪܐ ܕAMB ܗܡܫܐ ܗܘܝܢܐ ܗܝܪܢܐ ܟܠܗ ܬܐ ܗܘܝ ܪܒܐ ܒܣܝܡܐ. 24 ܣܥܬ̈ܐ ܦܘܠܚܢܐ. ܕܗܝ ܥܕܢܐ ܒܥܝܢ ܛܥܢܢ ܡܢܬܐ ܡܢ ܟܠܗ ܚܙܝܢ̈ܐ، ܦܪ̈ܓܢܐ ܕܪܡܫܐ، ܩܕ ܫܩܠ ܠܗܘܢ ܢܘܗܪܐ ܡܢ ܕܐܗܐ ܗܡܙܡܬܢ، ܡܢ ܕܐܗܐ ܬܦܩܬܢ، ܘܗܡܘܢܐ ܝܘܢ ܩܕ ܐܚܢܢ ܐܝܬܠܢ ܐܥܬܒܪܘܬܐ ܒܝܢ ܩܕ ܐܚܢܢ ܦܘܠܚܢܚ ܩܫܝܐ ܡܗܝܡܢܘܬܐ، ܩܐ ܗܝܪܬܐ ܕܐܢܫ̈ܐ ܕܝܢ، ܥܡܐ ܕܝܢ ܓܘ ܐܬܪܐ، ܓܘ ܣܘܪܝܐ، ܕܘܟܢ̈ܐ ܐܚܪ̈ܢܐ، ܒܚܝܠܐ ܕܐܠܗܐ ܡܡܛܚ ܠܗ ܩܬܝܗܝ. ܗܘܝܬܘܢ ܒܣܝܡܐ ܡܝܩܪܐ ܣܪܓܘܢ ܩܐ ܥܕܢܘܟܘܢ، ܩܐ ܕܐܬܐ ܠܘܟܘܢ ܐܕܝܘܡ ܫܘܪܟ ܠܘܟܘܢ ܓܘ ܕܐܗܐ ܚܘܪܙܐ ܘܝܗܒܠܬܐ ܕܐܢܝ ܢܘܗܪ̈ܐ ܩܐ ܒܢܝ̈ ܐܘܡܬܢ. ܒܢܝ̈ ܐܘܡܬܝ ܡܘܚܒ̈ܐ، ܓܘ ܕܐܗܐ ܥܕܢܐ ܒܐܬܝܐ ܝܘܚ ܥܠ ܚܘܬܡܐ ܕܚܘܪܙܐ ܕܐܕܠܝܠܐ. ܗܘܝܬܘܢ ܒܣܝܡܐ ܩܕ ܥܡܢ ܝܬܘܢ ܗܘܐ ܓܘ ܕܐܗܐ ܣܥܬ ܕܥܒܪ ܘܫܡܥ ܠܘܟܘܢ ܘܓܫܩ ܠܘܟܘܢ. ܒܗܝܒܝ ܝܘܚ ܩܕ ܗܘܝܬܘܢ ܥܡܢ ܝܘܡܐ ܕܫܒܬܐ، ܐܢܝ ܐܢܫ̈ܐ ܩܕ ܒܚܝܐ ܝܢܐ ܓܘ ܐܪܝܙܘܢܐ ܓܘ ܕܗܘ ܚܘܪܙܐ ܬܡܐ، ܘܐܢܝ ܐܢܫ̈ܐ ܩܕ ܚܝܐ ܝܢܐ ܟܠܝܦܘܪܢܝܐ ܝܢܐ ܠܐܟܐ ܓܘ ܡܕܝܢܬܐ ܣܢ ܦܪܢܣܝܣܟܘ، ܒܬ ܗܘܝ ܥܡܢ ܓܘ ܚܪܡܫܐ ܕܫܢܬܐ ܣܝܥܬܐ ܕܥܘܕܪܢܐ. ܡܢܕܪܫ ܗܘܝ ܒܣܝܡܐ ܟܠ ܣܦܘܢܣܪ̈ܢ، ܟܠ ܐܢܫ̈ܐ ܩܕ ܗܝܘܪܐ ܝܢܐ، ܟܠ ܥܒܘܕ̈ܐ، ܩܕ ܒܗܝܪܝܬܐ ܕܟܠܘܟܘܢ ܒܫܘܪܚ ܐܢܝ ܫܘܠܢ̈ܐ ܟܬܘܢ، ܐܢܝ project ܟܬܘܢ، ܓܘ ܕܐܗܐ ܥܕܢܐ ܟܬܘܢ، ܩܕ ܓܘ ܕܐܢܝ ܐܚܘܠܬ̈ܐ ܟܬܘܢ، ܩܕ ܒܢܝ̈ ܐܘܡܬܢ ܓܘܗ ܝܠܗ ܡܨܚ ܩܬܗ ܥܒܕܢ ܚܕ ܣܗܡܐ ܓܘ ܗܝܪܬܐ. ܗܘܝܬܘܢ ܪܒܐ ܒܣܝܡܐ، ܗܠ ܫܒܬܐ ܕܒܐܬܝܐ ܘܚܕ ܚܘܪܙܐ ܐܚܪܢܐ ܕܣܝܥܬܐ ܕܥܘܕܪܢܐ ܡܢ ܦܪܣ ܚܙܒܐ ܕAMB، ܡܢ ܠܐܟܐ ܒܫܒܩܘܟܘܢ ܝܘܚ ܒܫܝܢܐ. ܦܘܫܘܢ ܒܫܝܢܐ. ܦܘܫܘܢ ܒܫܝܢܐ. Iraq and Syria have steadily crippled the war-torn countries and resulted in humanitarian crises that have caused hundreds of thousands of families to be internally displaced, fleeing their homes with nothing but the clothes on their backs. What the future holds for the internally displaced people is uncertain, but somehow it is still inspiring to those who want to extend a helping hand. The Assyrian Aid Society of America invites you to Narseh's Taste of the Mediterranean, the annual gala to benefit and stand with our people in the homeland. Since 2002, the annual gala has generated over $1 million to fund humanitarian projects in North Iraq and relief programs for internally displaced Assyrian families during and since the Second Gulf War. Join us on November 7th at the Ritz-Carlton in San Francisco for an evening filled with nostalgic tastes from the Mediterranean and Middle East that includes wine, art, live auction, and much, much more. Let us come together to serve Assyrians in need and create hope for their futures. For more information and purchasing tickets, please call 510-527-9997 or visit us on assyrianaid.org. ܦܠܛܚ ܟܠܢ ܐܬܘܪ̈ܝܐ ܡܢ ܚܘܛܬܐ ܕܢܘܟܪ̈ܝܐ، ܐܢ ܩܕܡܝܐ ܓܘ ܕܘܢܝܐ ܩܕ ܠܐ ܗܘܚ ܩܪܝܐ. ܩܘܡܘܢ ܟܠܝ ܝܐ ܒܢܝ̈ ܐܘܡܬܐ ܓܘ ܕܐܗܐ ܙܒܢܐ ܚܕܬܐ، ܡܢ ܒܬܪ 25 ܕܪ̈ܐ ܓܡܥܚ ܚܘܬܬܐ.